ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ ܟܕ ܝܬܘܢ. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ من محاضرات اللاهوت الدفاعي والمقارن والرد على الشبهات، Comparative and Apologetic Theology، ܒܘܬ ܘܫܡܐ ܕܐܗܐ CD ܝܠܗ ܐܠܗܐ ܕܟܬܒܐ ܩܕܝܫܐ ܘܣܓܕܝܬ̈ܐ ܕܚܢܦܘܬܐ ܓܘ ܒܝܬ ܢܗܪܝܢ، ܕܝܗܘܐ ܩܕܡ ܡܫܝܚܐ ܘܒܬܪ ܡܫܝܚܐ. ܓܘ ܕܐܗܐ ܚܠܩܬܐ ܕܬܡܢܝܐ ܒܗܡܙܡܚ ܡܢܕܪܫ ܒܣ ܟܬܒܐ ܩܕܝܫܐ. ܚܠܩܬܐ ܕܥܒܪܗ ܗܡܙܡܚ ܒܣ ܟܬܒܐ ܩܕܝܫܐ ܡܘܕܝ ܝܠܗ، ܡܐܝܟܐ ܝܠܗ، ܩܡܘܕܝ ܝܠܗ ܝܗܘܐ، ܡܘ ܐܝܬ ܓܘܗ، ܡܘ ܝܢܐ ܐܢܝ ܣܦܪ̈ܐ ܕܝܗ، ܡܢܝ ܝܠܗ ܟܬܝܒܐ. ܪܒܐ ܐܢܢܩܝܬܐ ܩܐ ܕܐܢܝ ܕܒܥܝ ܝܕܥܝ ܒܘܬ ܟܬܒܐ ܩܕܝܫܐ ܘܝܕܥܚ ܟܬܒܐ ܩܕܝܫܐ ܝܠܗ 73 ܣܦܪ̈ܐ، ܝܥܢܝ 73 book، on one book. ܐܝܢܐ 73 ܟܬܒ̈ܐ، ܥܬܝܩܬܐ ܘܚܕܬܐ، New Testament and Old Testament in one book، ܝܥܢܝ عهد القديم وعهد الجديد. Old Testament ܝܠܗ 46 ܟܬܒ̈ܐ، ܘNew Testament ܝܗܘܐ 27 ܟܬܒ̈ܐ، ܘܬܪܘܝܗܝ ܝܢܐ 73 ܟܬܒ̈ܐ. ܓܘ ܚܕ ܟܬܒܐ ܩܕܝܫܐ ܓܡܘܥܐ ܝܠܗ ܪܘܚܐ ܕܩܘܕܫܐ ܘܡܬܘܒܐ ܝܢܐ ܒܝܕ ܐܒܗ̈ܬܐ ܕܥܕܬܐ ܬܒܝܠܝܬܐ، ܩܐ ܦܘܪܩܢܐ ܕܒܪܢܫܐ ܘܩܐ ܝܕܥܬܐ ܕܐܠܗܐ ܘܩܐ ܚܩܪܐ ܕܫܡܗ. ܓܘ ܕܐܗܐ ܚܠܩܬܐ ܒܗܡܙܡܚ ܒܣ ܬܪܝ ܬܠܬܐ ܢܘܩܙ̈ܐ ܐܢ ܡܨܝ ܠܢ ܟܠܗ ܥܒܕܚ ܠܗܘܢ. ܚܕ ܡܢܗ ܝܠܗ ܒܥܝ ܡܦܚܬܐ ܕܪܘܚܐ ܡܘܕܝ ܝܠܗ، ܝܥܢܝ الوحي ܡܘܕܝ ܝܠܗ، inspiration ܡܘܕܝ ܝܠܗ، why the Bible is inspired by God، ܩܡܘ الكتاب هو موحى من الله ܝܐܡܪܚ ܘܝܗܡܢܚ ܒܕܐܗܐ ܡܢܕܝ. ܡܘ ܝܠܗ ܡܥܢܝܐ ܕوحي، ܡܘ ܝܢܐ ܐܢ theories ܕܦܠܛ ܠܗܘܢ ܕܚܠܛܐ ܒܘܬ وحي، ܝܥܢܝ ܒܘܬ inspiration. ܡܢܕܝ ܬܪܝ، ܒܗܡܙܡܚ ܒܣ ܗܠ ܟܬܒܐ ܩܕܝܫܐ ܫܘܚܠܦܘܢܐ، ܝܥܢܝ حرف ܝܠܗ، ܫܘܚܠܦܐ ܝܠܗ. ܚܕ ܡܢܕܝ ܪܒܐ ܦܫܝܛܐ ܒܗܡܙܡܢ. ܘܣܗܕܘܬܐ ܕܡܫܝܚܐ ܥܠ ܥܬܝܩܬܐ، ܩܐ ܕܐܢܝ ܕܠܐ ܗܡܢܝ ܒܥܬܝܩܬܐ. ܐܚܢܢ ܐܡܪܚ ܟܠ ܟܬܒܐ ܡܦܝܚܐ ܝܠܗ ܒܪܘܚܐ. So ܟܕ ܝܘܚ ܒܐܡܪܐ ܟܬܒܐ ܩܕܝܫܐ ܗܡܙܘܡܐ ܒܣ ܥܬܝܩܬܐ ܘܚܕܬܐ، ܗܘ ܕܠܐ ܗܡܢ ܒܥܬܝܩܬܐ ܠܐ ܝܠܗ ܗܘܡܢܐ ܒܚܕܬܐ، ܣܒܒ ܚܕܬܐ ܐܣܝܪܬܐ ܝܠܗ ܒܥܬܝܩܬܐ ܘܥܬܝܩܬܐ ܐܣܝܪܬܐ ܝܠܗ ܒܚܕܬܐ، ܚܕ ܓܠܐ ܠܗܘ ܐܚܪܢܐ ܘܚܕ ܡܟܡܠ ܗܘ ܐܚܪܢܐ. ܘܬܪܘܝܗܝ ܐܢܝ ܝܢܐ ܚܕ ܗܡܙܡܢ ܕܐܠܗܐ، one word of God. ܠܐ ܝܢܐ ܬܪܝ ܐܠܗ̈ܐ، ܠܐ ܝܢܐ ܦܝܫܐ ܝܗܒܐ ܒܝܕ ܬܪܝ ܐܠܗ̈ܐ different، ܣܒܒ ܐܚܢܢ ܠܐ ܗܡܢܚ polytheism، ܠܝܬ ܠܢ تعدد آلهة ܓܘ ܡܫܝܚܝܘܬܐ. ܠܝܬ ܠܢ ܐܠܗܐ ܕܥܬܝܩܬܐ ܘܐܠܗܐ ܕܚܕܬܐ. ܐܠܗܐ ܕܥܬܝܩܬܐ ܘܚܕܬܐ ܝܠܗ ܚܕ ܐܠܗܐ. ܠܐ ܝܢܐ ܬܪܝ ܐܠܗ̈ܐ، ܠܐ ܝܢܐ ܬܪܝ ܟܝܢ̈ܐ. ܓܘ ܥܬܝܩܬܐ ܡܚܙܘܝܐ ܡܕܒܪܢܘܬܐ ܕܐܠܗܐ ܘܩܪܝܬܐ ܕܒܪܢܫܐ ܠܝܕܥܬܐ ܕܐܠܗܐ ܘܗܕܪܬܐ ܕܒܪܢܫܐ ܓܢܗ ܩܐ ܩܒܠܬܐ ܕܡܫܝܚܐ ܦܪܘܩܢ، ܣܒܒ ܡܪܢ ܐܡܝܪܗ ܟܠ ܟܬܒܐ ܝܗܒܐ ܝܠܗ ܣܗܕܘܬܐ ܥܠܝ، ܐܡܝܪܗ ܩܐ ܙܕܘܩܝ̈ܐ. So ܒܗܝܒܝ ܝܘܢ ܩܐ ܕܐܢܝ ܕܗܡܢܝ ܐܚܟܝ ܒܚܕܬܐ، ܗܡܢܝ ܒܥܬܝܩܬܐ، ܩܕ ܗܘܝ ܠܗܘܢ ܦܘܪܩܢܐ. ܣܒܒ ܗܘ ܕܓܕܦ ܘܐܡܪ ܥܬܝܩܬܐ ܠܐ ܡܘܕܝܢ ܒܝܗ، ܝܢ ܠܐ ܒܥܝܢܗ، ܝܢ ܣܢܝܩܐ، ܘܠܐ ܝܠܗ ܗܘܡܢܐ ܗܪ ܒܟܠܗ ܟܬܒܐ ܩܕܝܫܐ، ܘܠܐ ܝܠܗ ܗܘܡܢܐ ܡܫܝܚܐ ܝܠܗ ܐܠܗܐ ܡܨܝܢܐ ܝܠܗ ܠܟܠ ܡܢܕܝ، ܘܠܐ ܝܠܗ ܗܘܡܢܐ ܒܓܠܝܢܐ ܕܒܪܘܢܐ ܐܘܦ ܓܘ ܥܬܝܩܬܐ، ܡܠܬ ܐܠܗܐ ܦܝܫܠܗ ܒܪܝܐ ܟܠ ܡܢܕܝ، ܠܐ ܝܠܗ ܗܡܘܢܐ ܠܐ ܒܒܪܝܬܐ ܘܠܐ ܒܦܘܪܩܢܐ ܕܝܗܒܠܗ ܩܐ ܒܪܢܫܐ ܘܠܐ ܒܩܘܠܐ ܕܝܗܒܠܗ ܩܐ ܒܪܢܫܐ ܓܘ ܥܬܝܩܬܐ. So ܗܘܚ ܗܫܝܪ ܕܠܐ ܢܦܠܚ ܓܘ ܕܐܢܐ ܓܠܛܐ ܘܟܦܘܪܝܐ ܕܢܒܠܝ ܠܢ ܬܠܩܐ. So مفهوم الوحي، concept of inspiration، ܓܘ ܟܪܣܛܝܢܘܬܐ. ܒܐܡܪܐ ܝܠܗ ܓܘ ܛܝܡܬܐܘܣ 2، ܩܦܠܐܘܢ 3، 16، ܒܐܡܪܐ ܝܠܗ: ܟܠ ܟܬܒܐ ܩܕܝܫܐ ܡܦܝܚܐ ܝܠܗ ܒܪܘܚܐ ܕܐܠܗܐ، ܘܡܪܐ ܕܝܘܬܪܢܐ ܝܠܗ، ܡܪܐ ܕܝܘܬܪܢܐ ܝܠܗ ܩܐ ܝܘܠܦܢܐ ܘܠܡܢܚܣܬܐ ܘܠܛܘܪܣܐ ܘܠܡܗܕܝܢܘܬܐ ܠܙܕܝܩܘܬܐ، ܝܥܢܝ righteousness، ܢܒܠܐ ܠܘܟ ܩܐ ܦܘܪܩܢܐ، which is ܩܕ ܗܘܐ ܐܢܫܐ ܕܐܠܗܐ ܚܫܝܚܐ ܘܓܡܝܪܐ، ܝܥܢܝ كامل، ܠܥܒܕܐ ܟܠ ܦܘܠܚܢܐ ܛܒܐ. ܝܥܢܝ ܩܕ ܥܒܕܬ ܪܙܝܘܬܐ ܕܐܠܗܐ ܘܦܠܚܬ ܒܗܡܙܡܢ̈ܐ ܕܐܠܗܐ، ܓܪܓ ܗܡܢܬ ܒܟܬܒܐ ܩܕܝܫܐ ܩܕ ܗܘܝ ܠܘܟ ܦܘܪܩܢܐ. ܘܟܬܒܐ ܩܕܝܫܐ ܗܡܙܘܡܐ ܒܣ ܥܬܝܩܬܐ ܘܚܕܬܐ. ܣܒܒ ܠܐ ܡܢܫܝܬܘܢ ܐܚܘܢܘ̈ܬܝ، ܠܐܟܐ ܗܠܐ ܚܕܬܐ ܟܠܗ ܠܐ ܝܗܘܐ ܓܡܘܥܐ. So ܗܡܙܘܡܐ ܝܠܗ ܒܣ ܥܬܝܩܬܐ، ܒܐܡܪܐ ܝܠܗ ܟܠ ܟܬܒܐ، ܝܥܢܝ ܡܢ ܒܪܝܬܐ ܗܠ ܓܪܝܢܐ. ܘܗܠ ܐܝܓܗ ܕܟܬܒܐ ܟܠܗ New Testament ܦܐܫ ܡܘܬܒܐ، ܣܒܒ ܗܠܐ ܬܠܡܝ̈ܕܐ ܪܒܐ ܡܢܘܚܝܐ ܝܗܘܐ، ܘܟܬܒ̈ܐ ܟܠܗ ܕܚܕܬܐ ܠܐ ܝܗܘܐ ܓܘܡܥܐ. So ܗܡܙܘܡܐ ܒܣ ܟܠ ܟܬܒܐ، ܥܬܝܩܬܐ ܘܚܕܬܐ، ܒܐܡܪܐ ܚܫܝܚܐ ܝܠܗ، ܘܝܡܢܛܝ ܠܟܡܝܠܘܬܐ، ܘܝܡܚܙܝܐ ܠܘܟ ܕܐܟܝ ܦܠܚܬ ܦܘܠܚܢ̈ܐ ܛܒ̈ܐ ܐܝܟ ܪܙܝܘܬܐ ܕܐܠܗܐ، ܠܐ ܐܝܟ ܦܘܠܚܢ̈ܐ ܕܝܘܟ ܐܢܬ ܒܥܝܬ ܥܒܕܬ ܠܗܘܢ ܒܓܢܘܟ. No. ܐܝܟ ܪܙܝܘܬܐ ܕܐܠܗܐ ܒܩܪܬ ܠܗ ܡܢ ܓܘ ܟܬܒܐ ܕܝܗ. So ܒܝܕܥܝܐ ܝܘܚ مفهوم الوحي ܠܐܟܐ ܝܠܗ ܟܬܒܐ ܩܕܝܫܐ ܒܝܕ ܪܘܚܐ ܕܩܘܕܫܐ، ܐܝ ܕܩܪܝ ܠܗ ܓܢܬ̈ܐ ܘܩܡ ܡܠܦܐ ܠܗܘܢ ܘܦܠܚ ܠܗ ܓܘ ܚܝܘܬܝܗܝ ܘܩܡ ܡܚܙܝܐ ܠܗܘܢ ܡܘ ܟܬܒܝ ܘܡܘ ܐܡܪܝ. ܚܒܪܐ ܕ inspire، ܝܢ inspiration، ܝܢ ܐܡܪܚ موحى به، ܝܢ ܢܦܚܬܐ ܕܪܘܚܐ. Exactly، ܢܦܚܬܐ ܕܪܘܚܐ ܒܐܬܝܐ ܝܠܗ ܡܢ ܚܒܪܐ ܕ θεόπνευστος، ܒܠܫܢܐ ܕܓܪܓܢܝܐ، ܘܝܠܗ ܡܥܢܝܘܗ ܢܦܚܬܐ ܡܢ ܐܠܗܐ، تنفس أو يتنفس من الله، ܝܥܢܝ ܢܦܚܐ ܝܠܗ ܒܪܘܚܐ ܕܐܠܗܐ. ܐܗܐ ܕܝܠܗ ܡܚܙܘܝܐ inspire ܡܥܢܝܘܗ الإلهام الإلهي، الوحي الإلهي، ܡܢ ܢܫܡܬܐ ܕܐܠܗܐ. ܐܝ ܕܝܠܗ ܝܗܒܝܐ ܥܩܠܕܪܘܬܐ ܘܚܟܝܡܘܬܐ ܩܐ ܒܪܢܫܐ، ܩܕ ܝܕܥ ܡܘ ܟܬܒ ܘܡܘ ܐܡܪ. ܝܠܗ ܦܘܠܚܢܐ ܕܪܘܚܐ ܕܐܠܗܐ، ܕܥܠܠ ܡܢ ܟܝܢܐ ܘܡܢ ܬܚܡܢܬܐ ܕܒܪܢܫܐ، ܓܘ ܢܒܝ̈ܐ ܘܟܬܒ̈ܐ ܩܕܝܫ̈ܐ ܘܐܒܗ̈ܬܐ ܘܫܠܝܚ̈ܐ، ܐܝܟ ܕܝܠܗ ܡܚܙܘܝܐ ܡܥܢܝܘܗ. ܡܪܝܐ ܐܠܗܐ، ܟܠ ܐܢܝ ܟܬܒ̈ܐ ܥܬܝܩܬܐ ܘܚܕܬܐ، ܐܢܝ ܕܦܝܫ ܠܗܘܢ ܟܬܝܒ̈ܐ ܒܝܕ ܐܢܫ̈ܐ ܩܕܝܫ̈ܐ ܡܗܘܕܝ̈ܐ ܒܪܘܚܐ ܕܩܘܕܫܐ، ܓܘ ܥܬܝܩܬܐ ܘܚܕܬܐ، 73 ܣܦܪ̈ܐ. ܟܠ ܟܬܒܐ ܝܠܗ متكون ܡܢ 73 ܣܦܪ̈ܐ، 73 book، ܘܦܝܫ ܠܗ ܩܪܝܐ ܟܬܒܐ ܩܕܝܫܐ، ܣܒܒ ܗܘ ܡܢܕܝ ܕܝܠܗ ܓܘܗ ܝܠܗ ܩܕܝܫܐ، ܘܩܕܝܫܐ ܝܠܗ ܚܕ ܡܢ ܫܘܡܗ̈ܐ، ܡܢ صفات، ܡܢ ܕܝܠܝܬ̈ܐ ܕܩܪܚ ܠܗ ܐܠܗܐ ܝܠܗ ܩܕܝܫܐ. ܐܝܬܠܢ ܕܝܠܝܬ̈ܐ ܝܬܝ̈ܐ ܕܩܢܘܡ̈ܐ، ܘܐܝܬܠܢ ܕܝܠܝܬ̈ܐ ܕܦܐܫ ܩܪܝܐ ܡܐܟ ܒܪܝܢܐ، ܩܕܝܫܐ، ܪܚܡܢܐ. So، ܩܕܝܫܘܬܐ ܝܠܗ ܝܬܐ ܡܢ ܩܕܝܫܐ، ܗܘ ܕܝܠܗ ܡܒܘܥܐ ܕܩܕܝܫܘܬܐ. ܒܩܪܝܐ ܝܠܗ ܟܬܒܐ ܩܕܝܫܐ ܣܒܒ ܝܠܗ ܗܡܙܡܢ ܕܝܗ ܓܘܗ، ܘܗܡܙܡܢ ܕܝܗ ܕܝܠܗ ܓܘܗ ܝܠܗ ܚܝܬܐ، ܝܥܢܝ ܝܗܒܐ ܚܝ̈ܐ، ܟܐ ܡܩܝܡܐ ܡܝ̈ܬܐ، ܟܐ ܒܣܡܐ ܡܪ̈ܥܢܐ. ܠܐ ܝܠܗ ܚܕ ܟܬܒܐ ܬܫܥܝܬܢܝܐ ܝܢ ܚܕ رواية ܕܩܪܬ ܠܗ ܝܢ ܝܠܗ ܚܕ ܟܬܒܐ ܕ science ܒܚܕܬ ܒܝܗ ܩܐ ܚܡܫܬ، ܒܣ ܐܘܐ ܟܬܒܐ بالذات، Bible، ܝܢ ܟܬܒܐ ܩܕܝܫܐ، ܝܗܒܠ ܚܝ̈ܐ ܘܝܫܚܠܦ ܒܪܢܫܐ ܘܝܚܕܬ ܒܪܢܫܐ ܘܝܠܗ ܩܕܝܠܐ ܩܐ ܡܠܟܘܬܐ، ܩܐ ܕܐܢܝ ܕܗܡܢܝ ܒܝܗ. ܝܠܗ ܬܪܥܐ ܩܐ ܥܒܪܬܐ ܠܡܠܟܘܬܐ ܕܐܠܗܐ. ܕܠܐ ܕܝܗ ܗܝܟ ܚܕ ܠܐ ܡܨܐ ܥܒܪ ܡܢ ܦܢܓܪ̈ܢܐ ܘܫܪ ܡܢ ܓܘܕܢ̈ܐ. So ܦܪܡܘܝܐ ܝܘܚ ܡܢ ܟܬܒܐ ܕموحى من الله، ܡܪܝܐ ܐܠܗܐ ܓܘܒܝ ܠܗ ܚܕܟܡܐ ܐܢܫ̈ܐ، ܘܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܦܠܚ ܠܗ ܓܘܗ، ܘܡܘܠܦ ܠܗ ܩܐܠܗ ܡܘ ܟܬܒܝ ܡܘ ܐܡܪܝ ܩܐ ܦܘܪܩܢܐ ܕܒܪܢܫܐ. ܒܚܐܪܘܬܗ ܩܡ ܝܗܒܠ ܠܗܘܢ ܡܪܝܐ ܐܠܗܐ ܕܟܬܒܝ ܡܢܕܝ ܕܗܘ ܕܝܠܗ ܒܐܡܪܐ ܩܐܠܗܘܢ. ܡܢ ܚܘܒܗ ܟܬܒ ܠܗܘܢ ܘܝܕܥ ܠܗܘܢ ܘܚܙܐ ܠܗܘܢ ܦܘܪܩܢܐ ܕܐܠܗܐ ܕܝܗ ܝܗܒܐ. ܘܡܢ ܕܗܝ ܦܪܡܘܝܐ ܝܘܚ ܟܠ ܡܢܕܝ ܕܝܠܗ ܓܘ ܟܬܒܐ ܩܕܝܫܐ ܝܠܗ ܢܦܝܚܐ ܒܚܝܠܐ ܕܪܘܚܐ ܕܩܘܕܫܐ، ܝܠܗ ܡܢ ܐܠܗܐ. ܠܐ ܝܠܗ ܟܬܒܐ ܕܒܪܢܫܐ، ܠܐ ܝܢܐ ܐܚܟܝ ܝܗܘܕܝ̈ܐ ܐܝܟ ܕܐܡܪܝ ܚܕܟܡܐ، ܐܘ ܝܗܘܕܝ̈ܐ ܝܢܐ ܟܬܝܒܐ، ܐܚܢܢ ܠܐ ܟܬܒܚ، ܐܚܢܢ ܠܐ ܩܒܠܚ ܠܗ ܟܠܗ. ܐܢ ܠܐ ܗܡܢܝܬܘܢ ܥܬܝܩܬܐ ܝܠܗ ܟܠܗ ܟܬܝܒܬܐ ܒܝܕ ܘܒܚܝܠܐ ܕܪܘܚܐ ܕܩܘܕܫܐ ܓܘ ܒܪܢܫܐ ܕܦܠܚ ܠܗ، ܐܚܘܢܘ̈ܬܝ، ܒܓܕܦܐ ܝܬܘܢ ܦܘܠܚܢܐ ܕܐܠܗܐ ܘܡܕܓܘܠܐ ܝܬܘܢ ܠܐܠܗܐ ܕܝܠܗ ܝܗܒܠ ܣܗܕܘܬܐ ܥܠ ܟܬܒܐ ܕܝܗ ܘܐܡܪܐ ܟܠܗ ܟܬܒܐ ܝܠܗ ܡܢܝ، ܐܢܐ ܦܠܚ ܠܝ ܓܘ ܕܐܢܝ ܩܕܝܫ̈ܐ، ܪܘܚܝ ܦܠܚ ܠܗ ܓܘ ܕܐܢܝ ܩܕܝܫ̈ܐ، ܡܠܬܐ ܕܝܝ ܐܢ ܩܡ ܝܗܒܐ ܠܗܘܢ ܥܩܠܕܪܘܬܐ. ܐܓܪܬܐ ܕܦܛܪܘܣ 2، ܩܦܠܐܘܢ 1، 20 ܒܐܡܪܐ ܝܠܗ: ܩܕܡܝܬܐ ܕܝܡܘܢ، ܐܗܐ ܕܗܝܟ ܢܒܝܘܬܐ ܕܟܬܒܐ ܠܐ ܐܬܐ ܠܗ ܡܢ ܦܘܫܩܐ ܦܪܨܘܦܝܐ ܕܢܒܝ̈ܐ. ܝܥܢܝ ܡܘ؟ ܝܥܢܝ ܢܒܝ̈ܐ ܠܐ ܝܢܐ ܟܬܝܒܐ ܡܢ ܡܘܚܐ ܕܓܢܝܗܝ، ܐܝܟ ܕܚܕܟܡܐ ܒܚܫܒܐ ܝܢܐ. ܒܐܡܪܐ ܒܟܬܒܐ ܝܢܐ ܗܕܟܐ ܩܕ ܦܠܛܝ ܠܢ ܐܚܢܢ ܠܐ ܨܦܝܝ ܘܐܚܢܢ ܙܠܘܡܐ ܘܐܚܢܢ ܦܪܡܢܐ ܕܐܢܫ̈ܐ. ܐܝܐ ܠܐ ܝܢܐ ܢܒܝ̈ܐ ܡܢ ܡܘܚܐ ܒܟܬܒܐ. ܐܠܐ ܪܘܚܐ ܕܐܠܗܐ ܐܝܢܝ ܝܢܐ ܡܚܙܘܝܐ ܒܟܬܒܐ ܝܠܗ ܩܕ ܠܐ ܝܗܒ ܒܪܢܫܐ ܘܫܚܠܦ ܐܘܪܚܐ ܕܚܝܘܬܗ. ܒܐܡܪܐ ܐܠܐ ܐܢܫ̈ܐ ܕܦܝܫܐ ܝܗܘܘ ܗܘܕܝܐ ܒܪܘܚܐ ܕܩܘܕܫܐ ܗܘܡܙܡ ܠܗܘܢ، ܡܢ ܐܠܗܐ ܗܘܡܙܡ ܠܗܘܢ. ܝܥܢܝ ܡܗܘܕܝܐ ܘܟܬܝܒܐ ܝܗܘܐ ܡܢ ܐܠܗܐ. ܝܥܢܝ ܐܝܢܝ ܝܗܘܐ ܡܓܘܓܘ ܘܐܝܢܝ ܝܗܘܐ ܗܡܙܘܡܐ ܥܠ ܠܫܢܗ، ܠܐ ܝܗܘܐ ܐܚܪܢܐ ܦܘܠܚܢܐ ܕܒܪܢܫܐ. ܐܠܐ ܐܢܝ ܐܢܫ̈ܐ ܠܐ ܝܗܘܐ ܡܪܝܐ ܐܠܗܐ ܓܘ ܚܝܘܬܝܗܝ ܐܡܪܗ ܒܥܝ ܠܐ ܒܥܝ، ܠܐ، ܐܢܝ ܡܢ ܚܘܒܐ ܕܒܥܐ ܠܗܘܢ ܩܐ ܡܪܝܐ، ܦܠܚ ܠܗ ܡܪܝܐ ܓܘ ܚܝܘܬܝܗܝ ܘܥܠ ܦܘܡܝܗܝ ܘܥܠ ܐܝܕܬܝܗܝ. ܐܝܟ ܕܡܪܝܐ ܐܠܗܐ ܩܡ ܝܗܒܠ ܠܘܟܘܢ ܐܘܦ ܐܚܬܘܢ ܗܘܝܬܘܢ ܗܕܟܐ. ܕܦܠܚܝܬܘܢ ܐܝܟ ܪܙܝܘܬܐ، ܦܠܚܝܬܘܢ ܒܪܘܚܐ ܕܐܠܗܐ. ܘܪܒܐ ܓܗ̈ܐ ܡܪܝ ܦܘܠܘܣ ܘܡܪܝ ܦܛܪܘܣ ܒܛܠܒܐ ܝܢܐ ܕܚܝܝܬܘܢ ܒܪܘܚܐ. ܐܗܐ ܝܠܗ ܦܘܠܚܢܐ ܕܪܘܚܐ ܕܩܘܕܫܐ. ܟܡܐ ܕܡܚܒܬ، ܒܘܫ ܡܪܝܐ ܐܠܗܐ ܦܬܚ ܠܗ ܠܒܘܬܝܗܝ ܕܛܠܐ. ܗܕܝܐ ܕܝܠܢ inspiration ܡܘ ܝܠܗ ܡܥܢܝܐ؟ ܝܠܗ ܚܝܠܐ ܘܪܘܚܐ ܘܥܩܠܕܪܘܬܐ ܕܐܠܗܐ ܦܠܚܐ ܝܠܗ ܥܠ ܦܘܡܐ ܘܥܠ ܐܝܕܬܐ ܕܗܘ ܒܪܢܫܐ ܕܟܬܒ ܡܢܕܝ ܕܝܠܗ ܐܝܟ ܪܙܝܘܬܐ ܕܐܠܗܐ. ܡܐܟ ܡܪܝܐ ܐܠܗܐ ܒܥܝ ܠܗ ܦܐܫ ܟܬܝܒܐ. ܘܡܪܝܐ ܐܠܗܐ ܟܐ ܢܛܪ ܠܗ ܟܬܒܐ. ܗܝܟ ܫܘܚܠܦܐ ܠܐ ܐܬܐ ܐܠܗ، ܣܒܒ ܗܘ ܡܨܝܢܐ ܝܠܗ ܥܠ ܕܐܗܐ ܦܘܠܚܢܐ ܕܥܒܕ ܠܗ. ܡܢܕܝ ܬܪܝ، ܟܬܒܐ ܩܕܝܫܐ ܐܚܘܢܘ̈ܬܝ ܐܣܝܪܐ ܝܠܗ ܒܚܡܫܐ ܡܢܕܝܢ̈ܐ. ܓܪܓ ܦܪܡܝܚ ܠܗܘܢ. ܚܕ ܝܠܗ ܒܘܕܩܐ، إعلان، revelation. ܐܠܗܐ ܡܘܕܥ ܠܗ ܠܓܢܗ. ܡܘ ܡܘܕܥ ܠܘܟ ܝܐ ܡܪܝܐ ܐܠܗܐ ܠܓܢܘܟ؟ ܡܘܕܥ ܠܝ ܕܐܢܐ ܝܘܢ ܒܪܝܢܐ. ܐܠܝ ܓܪܓ ܣܓܕܝܬܘܢ، ܠܐ ܠܨܢܡ̈ܐ ܘܐܠܗ̈ܐ ܐܚܪ̈ܢܐ. ܘܩܪܝܬܘܢ ܒܫܡܢ̈ܐ ܐܚܪ̈ܢܐ ܘܐܡܪܝܬܘܢ ܐܢܝ ܝܢܐ ܐܠܗܘܟܘܢ. No، ܐܠܝ ܐܢܐ ܝܘܢ ܐܠܗܐ ܫܪܝܪܐ. ܐܠܗܐ ܒܕܩ ܥܠܝܬ̈ܐ. ܐܠܗܐ ܡܘܕܥ ܠܗ ܠܓܢܗ. ܓܠܝ ܠܗ ܠܓܢܗ. ܘܡܘܕܥ ܠܗ ܐܠܗܐ ܠܓܢܗ ܡܢ ܚܘܒܐ ܩܐ ܒܪܢܫܐ. ܡܘܕܥ ܠܗ ܠܟܝܢܐ ܕܝܗ، ܡܘܕܥ ܠܗ ܠܩܢܘܡܐ ܕܝܗ، ܡܘܕܝ ܝܠܗ. ܠܐ ܫܒܩ ܠܗ ܪܙܐ ܕܝܗܘܐ ܛܫܝܐ ܡܢ ܩܕܡܝܬܐ ܘܓܠܝܐ ܠܗ ܩܐ ܕܐܢܝ ܕܒܥܝ ܠܗ. ܡܢܕܝ ܬܪܝ، ܢܘܩܙܐ ܬܪܝܢܐ، ܝܠܗ inspiration، ܓܠܝܢܐ، وحي. ܟܬܒܐ ܩܕܝܫܐ ܝܠܗ ܡܘܚܐ. So، ܡܢܕܝ ܩܕܡܝܐ ܚܙܐ ܠܢ ܟܬܒܐ ܩܕܝܫܐ ܐܣܝܪܐ ܝܠܗ ܒظهور. الله أظهر عن نفسه، أعلن عن نفسه. ܐܠܗܐ ܡܘܕܥ ܠܗ ܠܓܢܗ. ܡܢܕܝ ܬܪܝ، ܐܠܗܐ ܓܠܝ ܠܗ ܥܠ ܦܘܪܩܢܐ ܕܡܕܒܪܢܘܬܗ ܕܝܗܘܐ ܡܗܘܕܪܐ ܩܐ ܦܘܪܩܢܐ ܕܒܪܢܫܐ ܓܘ ܟܬܒܐ ܩܕܝܫܐ. ܚܙܝܐ ܝܬܘܢ ܟܠ ܦܘܠܚܢܐ ܕܐܠܗܐ ܓܘ ܟܬܒܐ ܩܕܝܫܐ، ܝܐ ܐܡܪܚ ܠܗ، ܩܪܚ ܠܗ the inspiration، ܓܠܝܢܐ، الوحي، ܢܦܚܬܐ ܕܪܘܚܐ ܓܘ ܕܐܢܝ ܕܟܬܒ ܠܗܘܢ ܘܓܘ ܟܬܒܐ ܩܕܝܫܐ. ܚܪܬܐ، ܘܐܗܐ inspiration ܝܗܒܠܗ ܩܐ ܕܐܢܝ ܕܟܬܒ ܠܗܘܢ ܟܬܒܐ ܩܕܝܫܐ، ܘܡܘܕܥ ܠܗ ܡܘ ܟܬܒܝ ܘܡܘ ܥܒܕܝ. ܚܪܬܐ، ܢܘܩܙܐ ܬܠܝܬܝܐ، ܫܘܠܛܢܐ ܕܟܬܒܐ ܩܕܝܫܐ، authority of the Holy Scripture. ܡܚܙܘܝܐ ܝܠܗ ܗܘ ܕܝܠܗ ܝܗܒܐ ܒܫܘܠܛܢܐ ܕܝܗ ܩܡ ܝܗܒܠ ܠܗ. ܗܝܟ ܚܕ ܠܐ ܡܨܐ ܡܙܝܕ ܘܡܒܨܪ ܡܢܗ. ܗܘ ܕܡܙܝܕ ܘܡܒܨܪ ܡܪܝܐ ܐܠܗܐ ܝܗܒܠܗ ܕܝܘܢܐ، ܐܡܝܪܐ ܝܠܗ ܒܬ ܫܝܦܢ ܠܗ ܫܡܗ ܡܢ ܟܬܒܐ ܕܚܝ̈ܐ. ܘܗܘ ܕܡܙܝܕ ܒܪܫ ܗܡܙܡܢ̈ܐ ܦܐܫ ܡܚܝܐ. ܩܕ ܬܘܒ ܘܕܥܪ. ܫܘܠܛܢܐ ܕܝܗ ܡܕܘܥܐ ܝܠܗ ܕܟܠ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܓܘ ܟܬܒܐ ܡܢ ܢܒܝܘ̈ܬܐ ܓܪܓ ܗܘܐ. ܣܒܒ ܫܘܠܛܢܐ ܐܡܪܐ ܝܠܗ. ܡܪܝܐ ܐܠܗܐ ܦܩܝܕ ܠܗ ܡܕܒܪܢܘܬܐ ܩܐ ܦܘܪܩܢܐ. ܟܠ ܡܢܕܝ ܕܗܘܡܙܡ ܠܗ ܥܠ ܦܘܡܐ ܕܢܒܝ̈ܐ ܒܬ ܐܬܐ ܠܐܝܬܘܬܐ. لخلاص الإنسان، ܩܐ ܦܘܪܩܢܐ ܕܒܪܢܫܐ. ܘܩܕ ܝܕܥܝ ܟܠ ܡܢܕܝ ܕܝܠܗ ܟܬܝܒܐ ܝܠܗ ܡܢ ܐܠܗܐ. ܚܪܬܐ، ܟܐ ܩܪܚ ܠܗ ܢܘܩܙܐ ܕܐܪܒܥܐ، ܐܝ ܩܪܚ ܠܗ عصمة الكتاب المقدس، infallibility of the Holy Scripture، ܚܨܝܚܘܬܐ ܕܟܬܒܐ ܩܕܝܫܐ. ܝܥܢܝ ܡܘ؟ ܝܥܢܝ ܠܐ ܝܠܗ ܐܚܟܝ ܐܡܪܚ ܝܠܗ ܟܬܒܐ inspired from God، ܐܠܐ ܗܡܢܚ ܟܠ ܡܢܕܝ ܕܝܠܗ ܓܘܗ ܝܠܗ ܕܘܙ. ܐܢ ܝܠܗ ܬܫܥܝܬܢܝܐ، ܘܐܢ ܝܠܗ ܐܣܝܪܐ ܒܡܠܠܘܬܐ، ܝܢ ܡܠܦܢܘܬܐ، ܝܢ علم، science، ܐܢ ܝܠܗ ܐܣܝܪܐ، ܟܠ ܡܢܕܝ ܕܦܝܫܐ ܝܠܗ ܟܬܝܒܐ ܓܘܗ ܝܠܗ ܕܘܙ. ܐܠܐ ܒܬ ܐܬ ܐܡܪܬ ܠܝ ܗܡ ܐܘܐ ܠܐܟܐ ܗܠ ܫܢܬܐ ܕ1600 ܝܐܡܪܝ ܗܘܐ ܫܡܫܐ ܚܕܪܝܐ ܚܕܪܘܢܐ ܕܐܪܥܐ. No. ܐܝܐ ܦܘܫܩܐ ܕܒܪܢܫܐ ܝܠܗ، ܐܝܐ different ܝܠܗ. ܐܝܢܐ ܟܬܒܐ ܩܕܝܫܐ ܡܙܒܘܛܐ ܝܠܗ ܕܟܠ ܡܢܕܝ ܕܝܠܗ ܓܘܗ ܝܠܗ ܕܘܙ. ܘܠܝܬ ܓܘܗ ܚܕ ܡܢܕܝ ܚܠܛܐ. ܐܢ ܝܢܐ ܬܫܥܝܬܢܝ̈ܐ، ܐܢ ܝܢܐ ܐܣܝܪ̈ܐ ܒܕܘܒܪ̈ܐ، ܐܢ ܝܢܐ doctrine، ܐܢ ܝܢܐ ܡܠܠܘܬܐ، علم، أخلاقيات، عقائد، doctrine، ܡܘ ܒܥܝܬ ܐܡܪܬ ܠܗ، ܐܝܢܐ ܟܠܗ ܕܘܙ ܗܡܢܚ ܒܝܗ 100 ܓܘ 100. ܕܠܐ ܫܟܘܬܐ، ܐܝܐ ܝܠܗ عصمة الكتاب المقدس، ܕܝܠܗ ܠܝܬ ܠܗ، ܠܝܬ ܓܘܗ ܚܠܛܐ. ܗܡܢܚ ܝܠܗ ܗܡܙܡܢ ܕܐܠܗܐ 100%. ܕܠܐ ܫܟܘܬܐ. ܠܐ ܡܨܢ ܐܡܪܢ، ܗܐ ܐܚܪܢܐ ܐܢܐ ܒܩܒܠܢ ܐܢܝ، ܒܣ ܐܢܝ ܠܐ ܡܨܢ ܩܒܠܢ. ܗܕܝ ܒܛܘܪܚ ܓܘ ܐܢܝ theory ܕܦܠܛ ܠܗܘܢ ܠܟܬܒܐ ܩܕܝܫܐ ܘܦܘܫܩܐ ܕinspiration ܕܝܢܐ ܚܠܛܐ ܦܠܘܛܐ ܒܪܢܫܐ. ܗܕܝ ܕܝܠܢ. ܩܕܡܝܬܐ ܐܡܪܢ ܒܘܕܩܐ، ܗܘ ܕܝܠܗ revelation، ܝܥܢܝ إعلان. ܬܪܝ ܐܡܪܢ inspiration، ܝܥܢܝ ܓܠܝܢܐ. ܬܠܬܐ ܐܡܪܢ ܫܘܠܛܢܐ، authority ܕܟܬܒܐ ܩܕܝܫܐ. ܐܪܒܥܐ ܐܡܪܢ infallibility of the Holy Scripture, which is عصمة الكتاب المقدس، ܚܣܝܚܘܬܐ ܕܟܬܒܐ ܩܕܝܫܐ. ܘܕܚܡܫܐ ܝܠܗ illumination، استنارة الكتاب المقدس، ܒܗܪܢܬܐ ܕܟܬܒܐ ܩܕܝܫܐ. ܗܘ ܕܒܗܪܢ ܠܒܘ̈ܬܐ ܐܢܝ ܕܝܢܐ ܛܡܝܣܐ ܓܘ ܚܫܟܐ ܕܐܗܐ ܥܠܡܐ ܘܚܛܝܬܐ ܕܝܗ. ܐܝܟ ܕܝܠܗ ܒܐܡܪܐ ܡܠܟܐ ܕܘܝܕ، ܫܪܓܝ ܡܠܬܟ ܪܓܠܝ ܢܘܗܪܐ ܠܫܒܝܠܐ. ܒܐܡܪܐ ܫܪܓܐ ܝܠܗ ܡܠܬܘܟ ܝܐ ܡܪܝܐ ܠܐܩܠܬܝ ܘܒܗܪܐ ܠܐܘܪ̈ܚܬܝ. So ܦܘܪܡܝ ܠܗ ܡܢ ܕܐܢܝ ܚܡܫܐ ܢܘܩܙ̈ܐ ܟܬܒܐ ܩܕܝܫܐ ܕܝܠܗ ܐܣܝܪܐ ܒܝܗ. ܚܪܬܐ ܐܬܚ ܠܕܐܢܝ theory ܒܘܬ inspiration. ܐܝܬ ܚܡܫܐ theory ܚܠܛܐ ܒܘܬ inspiration ܠܟܬܒܐ ܩܕܝܫܐ ܗܡܙܡܝ ܠܗܘܢ ܚܕܟܡܐ. ܘܐܕܝ ܦܪܡܝܬܘܢ ܚܕ ܚܕ ܥܕܢܐ. ܗܝ theory ܩܕܡܝܬܐ ܝܢ ܗܝ حجة ܩܕܡܝܬܐ، ܐܝ ܕܝܠܗ ܩܪܐ ܠܗ natural inspiration. ܡܘ ܝܠܗ natural inspiration؟ ܝܥܢܝ الوحي الطبيعي. ܝܢ ܐܡܪܚ ܠܗ ܢܦܚܬܐ ܕܪܘܚܐ ܟܝܢܝܬܐ. ܐܝܐ ܗܡܙܘܡܐ ܝܠܗ ܕܒܪܢܫܐ ܐܝܬ ܠܗ ܪܓܫܝܬܐ ܘܐܝܬ ܠܗ ܦܪܡܝܬܐ ܘܐܝܬ ܠܗ ܝܕܥܬܐ. So ܠܐ ܝܠܗ ܣܢܝܩܐ ܠܕܐܘܐ وحي. ܡܨܐ ܒܓܢܗ ܦܪܩ ܓܢܗ. ܘܐܝܐ ܡܐܝܟܐ ܝܠܗ ܒܐܬܝܐ؟ ܐܝܐ ܒܐܬܝܐ ܡܢ liberalism، الحركة الليبرالية، Enlightenment movement. ܝܥܢܝ ܡܘ؟ ܘܒܐܬܝܐ ܝܠܗ ܙܐ ܡܢ naturalism، ܝܥܢܝ ܡܢ الطبيعيون ܕܩܪܚ ܠܗܘܢ. ܐܢܝ ܕܐܡܪܝ، ܗܐ، ܐܚܢܢ ܩܒܠܚ ܠܗ ܡܫܝܚܐ، ܗܐ، ܝܠܗ ܚܕ ܡܠܦܢܐ ܨܦܝܝ ܘܟܠ ܡܢܕܝ ܐܬܝܐ ܝܗܘܐ ܩܕ ܦܪܩ، ܒܣ ܠܐ ܩܒܠܚ ܐܢܝ ܡܢܕܝܢ̈ܐ ܕܝܬܘܢ ܒܐܡܪܐ ܥܓܒܘܝܬ̈ܐ ܘܐܢܝ ܡܢܕܝܢ̈ܐ ܕܝܬܘܢ ܗܡܙܘܡܐ ܒܣ ܘܕܝܢܐ the virgin birth ܘ resurrection after death ܘܥܓܒܘܝܬ̈ܐ ܕܝܗܘܐ ܦܠܚܐ ܘܚܝܠܐ ܐܠܗܝܐ، ܐܢܝ ܠܐ ܒܥܝ ܩܒܠܝ ܠܗ. ܒܥܝ ܩܒܠܝ ܠܗ ܡܫܝܚܐ as ܢܒܝܐ. ܐܝܟ ܡܫܠܡܢ̈ܐ. Actually ܡܫܠܡܢ̈ܐ ܗܪ ܐܡܪܝ ܡܫܝܚܐ ܥܒܝܕܐ ܝܠܗ ܥܓܒܘܝܬ̈ܐ. So ܐܢܝ ܩܪܝ ܠܗ naturalist، طبيعيون. So ܐܝܐ idea، ܝܢ ܐܝܐ theory ܩܪܝ ܠܗ natural inspiration. ܝܥܢܝ ܡܢ ܒܪܢܫܐ ܐܝ ܡܢ ܓܢܗ ܡܨܐ ܦܪܩ ܓܢܗ، ܡܢ ܓܢܗ ܗܘ ܡܨܐ ܟܬܒ ܡܐܟ ܟܬܒܐ ܕޝكسبير ܕܝܠܗ ܟܬܝܒܐ، ܝܢ ܟܬܒ̈ܐ ܐܚܪ̈ܢܐ ܕܝܢܐ ܟܬܝܒܐ، ܡܨܐ ܐܢܝ ܟܬܒ̈ܐ ܗܪ ܕܡܝ ܠܕܗܘ ܟܬܒܐ ܩܕܝܫܐ، ܣܒܒ ܝܢܐ same. No، ܠܐ ܝܢܐ same. ܣܒܒ ܐܢܝ ܡܢ ܒܪܢܫܐ ܝܢܐ، ܐܢܝ ܡܢ ܚܝܠܐ ܕܐܠܗܐ. ܟܬܒܐ ܩܕܝܫܐ ܝܠܗ ܡܢ ܚܝܠܐ ܕܐܠܗܐ ܦܝܫܐ ܟܬܝܒܐ، ܠܐ ܝܠܗ ܡܢ ܒܪܢܫܐ. ܐܚܟܝ ܚܝܠܐ ܕܐܠܗܐ ܐܝ ܡܘܕܥ ܠܗ ܚܒܪܐ ܒܚܒܪܐ ܡܘ ܟܬܒܝ ܓܘ ܟܬܒܐ ܩܕܝܫܐ. ܣܒܒ ܡܪܝܐ ܐܠܗܐ ܠܐ ܝܠܗ ܐܬܝܐ ܕܡܬܠܩ ܠܗ ܒܪܢܫܐ ܘܚܒܛ ܠܗ ܘܚܪܦܫ ܠܗ ܐܠܗ. ܡܪܐ our God is not God of confusion. ܠܐ ܝܠܗ إله التشويش، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ 14. ܐܠܗܢ ܝܠܗ ܐܠܗܐ ܕܛܟܣ ܟܠ ܡܢܕܝ، نظم ܟܠ ܡܢܕܝ، has a system. ܡܢ ܗܕܟܐ ܥܕܬܐ ܐܝܬ ܠܗ ܛܟܣܐ، ܐܝܬ ܠܗ system. ܗܝ ܥܕܬܐ ܕܠܝܬ ܠܗ ܛܟܣܐ، ܐܝ ܠܐ ܝܠܗ ܥܕܬܐ. Because our God is not God of confusion. ܠܐ ܝܠܗ ܐܠܗܐ ܕchaos. ܒܣ ܡܝ ܦܪܦܐ ܡܢܕܝ ܒܪܫ ܒܪܢܫܐ ܘܠܐ ܝܕܥܚ ܡܘ ܝܠܗ ܒܪܝܐ. ܣܒܒ ܝܕܥ ܠܗ ܙܒܘܢܘܬܐ ܕܒܪܢܫܐ. ܚܪܬܐ the second theory ܩܪܐ ܠܗ the dynamic inspiration theory. ܐܝܐ ܡܘ ܝܠܗ؟ ܟܬܒܐ ܕܟܬܒܐ ܩܕܝܫܐ ܝܢܐ ܢܦܝܚܐ ܒܪܘܚܐ ܕܩܘܕܫܐ ܘܟܬܝܒܐ ܝܢܐ ܡܢܕܝܢ̈ܐ ܕܦܘܪܩܢܐ ܘܡܕܒܪܢܘܬܐ. ܘܐܝܐ ܩܒܝܠܐ ܠܗ ܪܒܐ ܡܢ ܦܪܣܒܝܬܪܝܐ ܘCalvinism ܘܚܒܪ̈ܘܬܐ. ܐܝܢܐ ܫܘܦܐ ܩܐ ܦܘܠܚܢܐ ܕܒܪܢܫܐ ܓܘܗ. ܝܥܢܝ ܒܠܟܐ ܦܠܛܝ ܒܚܙܝܬܘܢ ܓܘܗ ܚܠܛܐ ܬܫܥܝܬܢܝܐ، ܒܝܘܠܦܢܐ، ܒܡܠܠܘܬܐ، ܒscience، ܒhistory. ܝܥܢܝ ܓܪܓ، ܝܥܢܝ ܒܠܟܐ ܦܠܛܝ ܓܘܗ ܚܠܛܐ، which is ܐܗܐ ܡܢܕܝ ܐܚܢܢ ܠܐ ܩܒܠܚ ܠܗ. ܘܐܘܦ ܐܝܐ ܝܠܗ ܚܕ ܗܪܛܝܩܘܬܐ ܘܡܠܦܢܘܬܐ ܚܠܛܐ. ܐܝܟ ܕܐܢ ܩܪܝܬܘܢ ܐܚܘܢܘ̈ܬܝ، ܗܘ ܝܘܡܐ ܒܩܪܝܐ ܝܘܢ ܟܬܒܐ ܕMormon، ܠMormon ܡܘܝܗܡܢܝ، ܟܬܒܐ ܝܢܐ ܓܘ ܫܪܝܬܐ ܕܟܬܒܐ ܒܐܡܪܐ ܝܠܗ، ܐܗܐ ܟܬܒܐ ܝܠܗ ܟܠܗ ܡܢ ܐܠܗܐ ܘܠܐ ܝܕܥ ܡܘܕܝ. ܚܪܬܐ ܒܐܡܪܐ ܝܢܐ ܐܢ ܚܙܐ ܠܘܟ ܚܠܛܐ ܓܘ ܕܝܝ، ܐܢܐ ܒܪܢܫܐ ܝܢܐ ܟܬܝܒܐ. Okay، ܠܐ ܦܘܪܡܝ ܠܝ، ܒܪܢܫܐ ܝܠܗ ܟܬܝܒܐ، ܝܥܢܝ ܗܕܝܐ ܩܡ ܚܕܟܡܐ ܐܡܪܘܟ ܡܢ ܐܠܗܐ ܝܠܗ ܟܠܗ، ܗܕܝܐ ܒܐܡܪܐ ܒܪܢܫܐ ܝܠܗ ܟܬܝܒܐ. ܒܠܟܐ ܚܙ ܒܚܠܛܐ ܕܒܪܢܫܐ. ܐܢ ܝܠܗ ܟܬܒܐ ܝܗܒܠ ܡܢ ܐܠܗܐ، ܐܠܗܐ ܦܠܚ ܠܗ ܓܘ ܚܝ̈ܐ ܕܕܐܢ ܒܪܢܫܐ، ܒܗܘܢܐ ܕܒܪܢܫܐ ܦܠܚ ܠܗ، ܓܘ ܠܒܐ ܕܒܪܢܫܐ ܘܥܠ ܐܝܕܬ̈ܐ ܘܥܠ ܓܘܓܝܬ̈ܐ ܕܒܪܢܫܐ. ܩܡܘ؟ ܐܝܐ ܒܐܬܝܐ ܝܠܗ ܡܢ ܚܘܒܐ ܕܗܘ ܒܪܢܫܐ ܩܐ ܡܪܝܐ ܐܠܗܐ، ܒܐܡܪܐ ܡܠܝ ܠܗ ܚܝܘܬܝ ܝܐ ܡܪܝ ܡܢܘܟ. ܘܒܐܡܪܐ ܡܠܝ ܠܗ ܡܪܝ ܦܛܪܘܣ ܡܢ ܪܘܚܐ ܕܩܘܕܫܐ ܘܩܡ ܠܗ ܗܘܡܙܡ ܠܗ. ܡܠܝ ܠܗ ܡܪܝ ܝܘܚܢܢ ܡܢ ܪܘܚܐ ܕܩܘܕܫܐ، ܗܘ ܓܘ ܟܣܐ ܕܝܡܗ. ܘܡܠܝ ܠܗ ܙܟܪܝܐ ܡܢ ܪܘܚܐ ܕܩܘܕܫܐ ܘܡܢܘܒܝ ܠܗ. ܡܠܝܘܬܐ ܡܢ ܪܘܚܐ ܕܐܠܗܐ ܘܝܕܥܬܐ ܕܐܠܗܐ ܕܟܬܒ ܘܗܡܙܡ ܡܢܕܝ ܕܡܪܝܐ ܐܠܗܐ ܝܠܗ ܒܐܡܪܐ. So ܐܘܦ ܐܝܐ theory ܒܚܙܝܐ ܝܬܘܢ ܝܠܗ ܪܒܐ ܚܠܛܐ. ܚܪܬܐ ܐܝܬ the third theory، ܐܝ ܕܟܐ ܩܪܐ ܠܗ the theory of thought of inspiration، ܝܥܢܝ نظرية الوحي بالأفكار وليس بالكلمات. ܝܥܢܝ ܡܪܝܐ ܐܠܗܐ ܗܘܡܙܡ ܠܗ ܒܛܘܦܣܐ ܡܢ ܕܐܢܝ ܐܢܫ̈ܐ، ܐܡܝܪܗ ܐܢܬ، ܐܢܐ ܒܝܗܒܢܘܟ ܛܘܦܣܐ ܘܐܢܬ ܗܡܙܡ ܡܢܕܝ ܕܐܢܬ ܚܫܒܬ ܠܗ ܟܬܒ ܠܗ. ܐܝܐ ܝܠܗ ܡܥܢܝܐ the theory of thought of the Holy Scripture. مع العلم ܡܪܝ ܦܘܠܘܣ ܒܐܡܪܐ ܝܠܗ ܓܘ ܩܘܪ̈ܢܬܝܐ ܩܕܡܝܬܐ، ܩܦܠܐܘܢ 2 ܒܐܡܪܐ ܝܠܗ، ܠܐ ܒܗܡܙܡܢ̈ܐ ܕܡܠܦ ܠܘܟ ܚܟܡܬܐ ܕܒܪܢܫܐ. ليس بكلام تعلمهم حكمة إنسانية. ܝܥܢܝ ܐܗܐ ܟܬܒܐ ܩܕܝܫܐ ܠܐ ܝܠܗ ܬܠܝܦܚ ܐܚܢܢ ܡܢܕܝܢ̈ܐ ܡܢ ܒܪܢܫܐ. ܒܐܡܪܐ ܒܣ ܡܢܕܝ ܕܝܠܗ ܡܠܘܦܐ ܪܘܚܐ ܕܩܘܕܫܐ. ܐܡܝܢ. ܚܪܬܐ ܒܕܝܪܐ ܝܠܗ ܡܢܕܪܫ ܓܘ ܛܝܡܬܐܘܣ 2 ܒܐܡܪܐ ܟܠ ܟܬܒܐ ܝܠܗ ܢܦܝܚܐ ܒܪܘܚܐ ܕܐܠܗܐ، ܒܐܠܗܐ. So ܠܐ ܝܠܗ ܚܕ ܡܢܕܝ ܡܢ ܬܚܡܢܝܬܝ ܐܢܐ ܡܝܢ ܡܘܝܛܢ ܚܕܟܡܐ ܡܙܝܕܢ ܒܪܝܫܐ، ܐܝܟ ܟܬܒܐ ܕܐܬ ܥܒܕܬ ܠܗ. No، ܠܐ ܝܠܗ ܗܕܟ. ܝܠܗ completely different. ܝܠܗ ܪܘܚܐ ܕܐܠܗܐ ܘܥܩܠܕܪܘܬܐ ܕܐܠܗܐ، ܗܘ ܕܝܠܗ ܡܠܬܐ ܕܝܗ ܐܝܢܝ ܝܠܗ ܡܪܐ. ܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ، ܒܐܡܪܐ ܒܫܕܪܢ ܠܘܟܘܢ ܪܘܚܐ ܕܦܪܩܠܝܛܐ، ܐܝ ܕܫܩܠܐ ܡܢܝ، ܣܒܒ ܗܘ ܠܐ ܗܡܙܡ ܡܢ ܓܢܗ، ܐܠܐ ܒܫܩܠ ܡܢܝ ܘܒܝܗܒܠ ܩܐܠܘܟܘܢ. ܪܘܚܐ ܕܩܘܕܫܐ ܒܬܪ ܕܝܠܗ ܒܫܪܝܐ ܐܠܢ ܪܘܚܐ ܕܩܘܕܫܐ ܓܘ ܡܥܡܘܕܝܬܐ، ܘܗܘܝܚ ܣܝܡܐ ܕܒܢܝܐ، ܐܝܢܝ ܝܠܗ ܡܕܘܥܐ ܡܘܕܝ ܝܠܗ ܪܙܝܬ، ܐܝܢܝ ܝܠܗ ܥܒܕܐ connect، ܥܒܕܐ ܝܠܗ connect ܡܢ ܡܫܝܚܐ ܘܡܢ ܐܠܗܐ. ܐܝܢܝ ܡܕܘܥܐ ܝܠܗ information ܕܝܢܐ ܒܐܬܝܐ ܡܢ ܠܥܠ. ܡܐܟ cell phone ܕܝܘܟ ܕܘܩܬ ܗܡܙܡܬ ܒܝܗ ܐܝܬ ܠܗ signal، ܘܓܘ ܕܐܝܐ signal ܐܝܬ information ܩܕ ܡܨܬ ܦܪܡܝܬ ܗܘ ܕܝܠܗ ܗܡܙܘܡܐ ܡܢܘܟ ܡܘܕܝ ܝܠܗ ܒܐܡܪܐ. Through that signal ܘܐܝܬ energy ܩܕ ܦܝܫܐ ܐܝܐ signal ܦܠܚܐ ܘܦܝܫܐ ܐܢܝ information ܒܐܬܝܐ. So ܠܐ ܝܠܗ ܚܕ ܬܚܡܢܬܐ ܕܒܪܢܫܐ ܐܢܐ ܡܘ ܚܫܒܢ ܘܟܬܒܢ ܠܗ ܓܘ ܟܬܒܐ ܩܕܝܫܐ. ܐܚܢܢ ܠܝܬ ܠܢ ܗܕܟܐ ܡܢܕܝܢ̈ܐ. ܐܠܐ ܟܠ ܟܬܒܐ، ܐܡܝܪܗ ܡܪܢ، ܕܘܙܘܬܐ ܒܐܡܪܐ ܝܘܢ ܩܐܠܘܟܘܢ، ܫܡܝܐ ܘܐܪܥܐ ܛܘܪܝ ܘܚܕ ܝܘܕ ܝܢ ܚܕ ܛܦܐ ܡܢ ܢܡܘܣܝ ܗܠ ܐܝܓܗ ܕܟܠܗ ܗܘܐ. ܚܕ ܝܘܕ ܝܥܢܝ 10 ܦܘܩܕܢ̈ܐ، ܣܒܒ ܚܒܪܐ ܕܝܘܕ ܠܐܟܐ، number ܕܝܘܕ ܝܠܗ number ܕ10 ܓܘ ܠܫܢܐ ܐܪܡܝܐ. ܘܢܡܘܣܐ ܝܥܢܝ 10 ܦܘܩܕܢ̈ܐ ܕܝܗ ܘܢܡܘܣܐ ܟܠܗ ܒܬ ܗܘܐ. ܟܠܗ ܢܒܝܘܬܐ ܕܦܝܫܐ ܝܠܗ ܐܡܝܪܬܐ ܟܠܗ ܒܬ ܗܘܝܐ. So ܠܐ ܐܬܝ ܐܡܪܝ ܠܝ ܗܐ ܐܚܪ ܝܗܘܐ ܚܕܟܡܐ ܬܚܡܢܝܬ̈ܐ ܕܒܪܢܫܐ، ܠܝܬ ܠܢ ܗܕܟܐ ܡܢܕܝ. ܥܬܝܩܬܐ ܘܚܕܬܐ ܝܠܗ ܟܠܗ ܐܣܝܪܬܐ ܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܘܐܠܗܐ ܒܓܢܗ ܕܝܠܗ ܦܠܚܐ ܓܘ ܟܬܒܐ ܕܝܗ ܕܗܘ ܩܡ ܝܗܒܠ ܠܗ ܩܐ ܒܪܢܫܐ. ܣܒܒ ܐܠܗܐ ܠܐ ܝܠܗ ܥܠܕܝܢܐ، ܠܐ ܝܠܗ خير الماكرين ܡܐܟ ܡܫܠܡܢ̈ܐ ܕܐܡܪܝ، ܝܠܗ الله هو خير الماكرين. ܝܠܗ ܗܘ ܥܠܕܝܢܐ ܕܡܨܐ ܥܠܕܝ ܡܐ، يضل من يشاء وينير من يشاء، ܝܢ يهدي من يشاء. ܐܚܢܢ ܠܝܬ ܠܢ ܗܕܟܐ ܡܠܦܢܘܬܐ ܓܘ ܟܬܒܐ ܩܕܝܫܐ. ܐܚܢܢ ܝܕܥܚ ܟܬܒܐ ܩܕܝܫܐ ܝܠܗ ܟܠܗ. ܐܕܝܐ ܕܝܠܢ ܐܝ the theory of thought ܡܘ ܝܠܗ ܡܥܢܝܐ. ܐܚܘܢܘ̈ܬܝ، ܡܘܕܝ ܩܪܝܬܘܢ ܟܬܒܐ ܩܕܝܫܐ ܐܝܬ ܠܗ ܡܥܢܝܐ ܘܐܝܬ ܠܗ ܛܘܦܣܐ ܘܐܝܬ ܠܗ، so، ܐܝܬ ܠܗ ܬܪܝ different ܦܘܫܩܐ، ܐܝܬ ܠܗ ܦܘܫܩܐ ܐܬܘܬܝܐ ܘܐܝܬ ܠܗ ܦܘܫܩܐ ܛܘܦܣܢܝܐ. ܠܐ ܡܨܚ ܐܚܢܢ ܦܫܩܚ ܠܗ ܟܠ ܟܬܒܐ ܐܬܘܬܝܐ، ܣܒܒ ܢܦܠܚ ܓܘ ܗܪܛܝܩܘܬܐ ܐܝܟ ܕܢܦܠ ܠܗ ܡܪܩܝܘܢ ܘܐܢܝ ܕܝܗܘܘ ܩܕܡ ܕܝܗ. ܡܐܟ ܐܪܝܘܣ ܕܢܦܠ ܠܗ ܓܘ ܗܪܛܝܩܘܝܬ̈ܐ ܣܒܒ ܦܘܫܩ ܠܗ ܐܬܘܬܐܝܬ ܟܠ ܟܬܒܐ ܘܓܪܓܐ ܕܝܗ ܩܘܒܠܐ ܠܗ. ܐܝܬ ܡܢܕܝ ܝܢܐ ܛܘܦܣܢܝܐ ܘܐܝܬ ܡܢܕܝ ܝܢܐ ܐܬܘܬܝܐ ܩܒܠܚ ܠܗܘܢ ܐܬܘܬܐܝܬ ܘܐܝܬ ܡܢܕܝ ܛܘܦܣܐ ܩܒܠܚ ܠܗܘܢ. ܐܝ theory ܕܐܪܒܥܐ، ܐܝ ܝܠܗ the theory of the Bible contain the word of God. ܒܐܡܪܐ ܟܬܒܐ ܩܕܝܫܐ ܝܥܢܝ ܐܝܬ ܓܘܗ ܗܡܙܡܢ ܕܐܠܗܐ. ܐܝܢܐ ܒܓܢܗ ܐܢܝ ܕܝܢܐ ܒܐܡܪܐ ܐܝܐ، ܒܐܡܪܐ ܝܢܐ ܟܬܒܐ ܩܕܝܫܐ ܝܠܗ ܟܬܒܐ ܥܒܝܕܐ ܒܝܕ ܒܪܢܫܐ، ܚܕ، ܘܐܬܝܐ ܡܢ ܬܚܡܢܝܬ̈ܐ ܕܒܪܢܫܐ، ܬܪܝ، ܘܐܝܬ ܪܒܐ ܡܢܕܝܢ̈ܐ ܓܘܗ ܝܢܐ ܡܢ ܒܪܢܫܐ، ܘܒܪܢܫܐ ܩܡ ܫܩܠ ܠܗ ܩܡ ܥܒܕ ܠܗ ܟܬܒܐ ܩܕܝܫܐ، ܩܡ ܩܪܝ ܠܗ ܟܬܒܐ ܩܕܝܫܐ. ܘܚܕܟܡܐ ܚܒܪ̈ܢܐ ܕܝܢܐ ܐܣܝܪ̈ܐ ܒܐܠܗܐ ܥܒܕܐ ܝܢܐ ܟܬܒܐ ܩܕܝܫܐ. ܠܐ ܝܠܗ ܗܘ ܒܓܢܗ ܠܐ ܝܠܗ ܟܬܒܐ ܩܕܝܫܐ، ܠܐ ܝܠܗ inspired. So ܐܘܦ ܐܝܐ theory ܒܚܙܝܐ ܝܘܚ ܝܠܗ ܪܒܐ ܚܠܛܐ ܘܝܠܗ illogical. So ܚܙܐ ܠܘܟܘܢ ܐܚܘܢܘ̈ܬܝ ܐܢܐ نظريات ܝܢ ܐܢܐ theories ܕܐܝܬ ܗܘܐ ܒܘܬ ܟܬܒܐ ܩܕܝܫܐ، ܒܘܬ inspiration، ܡܘ ܝܢܐ ܒܐܡܪܐ ܘܩܡܘ ܝܢܐ ܦܝܫܐ ܟܬܝܒܐ. ܚܪܬܐ، ܒܬܪ ܕܗܘܡܙܡ ܠܢ ܒܣ ܕܐܢܝ ܒܘܬ ܡܘ ܝܠܗ ܡܥܢܝܐ ܕوحي، ܡܘ ܝܠܗ ܡܥܢܝܐ ܕinspiration، concept ܕوحي، ܘܐܢܝ theory ܕܝܢܐ ܚܠܛܐ ܦܝܫܐ ܦܘܪܡܝܐ ܒܘܬ inspiration، ܒܘܬ وحي. ܕܐܬܚ ܠܢܘܩܙܐ ܬܠܝܬܝܐ ܗܘ ܕܝܠܗ، ܗܠ ܟܬܒܐ ܩܕܝܫܐ ܚܘܪܦܐ ܝܢܐ، ܫܘܚܠܦܐ ܝܢܐ، ܛܘܠܐ ܝܢܐ ܒܝܗ؟ ܩܡ ܚܕܟܡܐ ܐܚܢܢ ܟܥܕܬܐ ܫܠܝܚܝܬܐ ܠܐ ܗܡܢܚ ܒܕܐܗܐ ܡܢܕܝ، ܘܗܡܢܚ ܟܠ ܟܬܒܐ ܩܕܝܫܐ ܝܠܗ ܢܦܝܚܐ ܒܪܘܚܐ ܕܐܠܗܐ، ܘܡܪܐ ܕܝܘܬܪܢܐ ܝܠܗ ܩܐ ܝܘܠܦܢܐ ܘܡܢܟܣܬܐ ܘܬܘܪܨܐ ܘܠܡܗܕܝܢܘܬܐ ܠܙܕܝܩܘܬܐ، ܗܝ ܕܝܢܐ ܒܠܟܣ ܡܪܝܐ ܐܠܗܐ ܘܠܦܘܪܩܢܐ. ܒܐܡܪܐ ܩܕ ܗܘܐ ܐܢܫܐ ܕܐܠܗܐ ܚܫܝܚܐ ܘܓܡܝܪܐ ܠܥܒܕܐ ܟܠ ܦܘܠܚܢܐ ܛܒܐ. So ܩܐ ܕܐܢܝ ܕܐܡܪܝ ܠܐ، ܐܚܪ ܟܬܒܐ ܩܕܝܫܐ ܚܘܪܦܐ ܝܢܐ، ܐܢܐ ܠܐ ܒܥܝܢ ܥܒܪܢ ܪܒܐ ܓܘ ܕܐܝܐ ܣܒܒ ܡܓܕ ܝܠܗ ܚܕ questions ܕܠܝܬ ܠܗ ܗܝܟ أساس. ܡܝܬܐ ܠܝ ܐܝܡܢ ܘܡܢܝ، ܘܐܚܢܢ ܡܕܥܚ ܠܗܘܢ ܡܢܝ. ܒܬ ܐܬ ܐܡܪܬ ܠܝ Jehovah Witness، ܕܐܡܪܢ Jehovah Witness ܝܢܐ ܕܘܪ 18، بدعة ܝܠܗ. ܚܕ ܗܪܛܝܩܘܬܐ ܝܠܗ ܘܠܐ ܝܢܐ ܟܪ̈ܣܛܝܢܐ، ܐܢܐ ܠܐ ܩܪܚ ܠܗܘܢ ܟܪ̈ܣܛܝܢܐ. ܩܡ ܗܘܐ ܠܗܘܢ The New World Translation book، ܐܢܝ ܕܫܘܚܠܦ ܠܗܘܢ ܘܥܒܕ ܠܗܘܢ ܪܒܐ ܡܢܕܝܢ̈ܐ. ܐܢܐ ܠܐ ܝܢܐ ܟܪ̈ܣܛܝܢܐ. ܐܡܪܬ ܠܝ ܦܪܣܒܝܬܪ̈ܝܐ، Luther ܘCalvin، ܐܢܝ ܛܘܠ ܠܗܘܢ، Luther ܘCalvin ܡܘܦܠܚ ܠܗܘܢ Hebrew translation، ܐܝ ܕܝܗܘܐ ܒܕܘܪܐ ܕ100 ܩܡ ܡܬܐ ܠܗ ܥܒܪܝܐ. ܫܩܠ ܠܗܘܢ ܫܒܥܐ ܣܦܪ̈ܐ ܡܢ ܓܘ ܥܬܝܩܬܐ. ܐܢܝ ܒܝܗܒܝ ܓܘܘܒܐ. ܐܝܢܐ ܫܪܪܐ ܦܝܫܐ ܢܛܪܬܐ ܓܘ ܥܕܬܐ ܕܫܪܪܐ، ܐܚܟܝ ܒܬ ܐܡܪܢ. ܠܐ ܓܘ ܕܐܢܝ ܕܦܠܛ ܠܗܘܢ ܕܘܪܐ ܕ16 ܘ15 ܘ18 ܘ17. ܥܒܪܝܐ ܒܬܪ ܕܚܙܐ ܠܗܘܢ ܟܪ̈ܣܛܝܢܐ ܕܘܠܗ ܡܦܠܘܚܐ the Septuagint translation، ܐܝ ܕܝܠܗ الترجمة السبعينية، ܦܝܫܬܐ ܝܗܘܐ ܟܬܝܒܬܐ 200 ܫܢ̈ܐ ܩܕܡ ܡܫܝܚܐ ܒܥܕܢܐ ܕܒܛܠܝܡܘܣ، ܕܝܗܘܐ ܒܢܝܐ Library of Alexandria، ܩܡ ܠܗܘܢ ܘܡܫܝܚܝ̈ܐ ܫܘܪܐ ܠܗܘܢ ܡܦܠܘܚܐ ܐܝ translation، ܕܝܠܗ ܐܝ translation ܒܘܫ ܫܪܝܪܬܐ، ܩܡ ܠܗܘܢ ܥܒܕ ܠܗܘܢ ܚܕ ܡܢܕܝ ܐܚܪܢܐ ܩܐ ܓܢܗ ܝܗܘܕܝ̈ܐ. ܘܟܠ ܕܠܐ ܗܡܢ ܒܡܫܝܚܐ ܝܠܗ ضد المسيح. ܝܠܗ روح المسيح الدجال ܓܘܗ. ܟܠ ܕܠܐ ܗܡܢ ܕܡܫܝܚܐ ܐܬܝܐ ܝܠܗ ܒܦܓܪܐ، ܒܪܘܢܐ ܕܐܠܗܐ ܫܩܠ ܠܗ ܦܓܪܐ، ܦܝܫ ܠܗ ܝܠܝܕܐ ܘܡܝܬ ܠܗ ܘܩܡ ܠܗ، ܐܢܝ ܝܢܐ ضد المسيح، the Antichrist. ܐܠܐ ܐܢܐ ܐܡܪܐ، ܝܘܚܢܢ ܓܘ ܐܓܪܬܐ ܕܝܗ ܝܠܗ ܐܡܪܐ. ܚܪܬܐ، ܩܡܘ ܩܡ ܫܚܠܦܝ ܠܗ ܒܚܫܒܐ ܝܬܘܢ ܐܢܝ ܐܬܘܬ̈ܐ؟ ܝܢ ܡܢܕܝܢ̈ܐ، ܡܐ ܩܡ ܫܚܠܦ ܠܗ ܗܘ ܟܬܒܐ ܩܕܝܫܐ ܘܩܡܘ ܩܡ ܫܚܠܦܝ ܠܗ؟ ܘܟܐ ܝܠܗ ܗܝ ܐܣܚܬܐ ܕܘܙ ܕܝܬܘܢ ܐܚܬܘܢ ܗܡܙܘܡܐ ܒܣ ܐܡܪܐ ܝܬܘܢ، ܐܚܢܢ ܐܝܬܠܢ ܐܝܟ ܡܘܫܠܡܢ̈ܐ ܐܡܪܝ، أنتم حرفتوا كتبكم. Okay، ܗܕܟܐ ܐܡܪܚ ܠܗ، okay، ܐܚܢܢ حرفنا ܟܬܒܐ ܕܝܢ ܐܚܢܢ ܫܘܚܠܦܘ، ܟܐ ܝܠܗ ܗܝ ܐܣܚܬܐ ܐܨܠܝܬܐ ܕܫܒܩܚ ܠܗ ܐܝ ܕܝܠܗ ܚܘܪܦܬܐ ܘܐܙܠܚ ܢܦܠܚ ܒܬܪ ܕܗܝ ܐܨܠܝܬܐ، ܡܚܙܘܢ ܩܐܠܢ. ܠܐ ܡܫܟܚܝܬܘܢ. ܘܐܝܐ ܐܘܐ question ܐܢ ܙܘܕܐ ܡܢ 1500 ܫܢ̈ܐ ܝܠܗ ܒܕܘܪܫܐ ܥܡ ܡܘܫܠܡܢ̈ܐ. ܘܗܠ ܐܕܝܐ ܠܝܬ ܠܗ ܓܘܘܒ ܡܢ ܡܘܫܠܡܢ̈ܐ. ܠܐ ܝܢܐ ܡܘܝܐ ܗܝ ܐܣܚܬܐ ܕܐܚܢܢ ܐܡܪܐ. ܒܣ ܡܢ ܣܒܒ ܢܒܝ ܕܝܗܝ ܐܡܝܪܗ، ܢܒܝܐ ܕܡܘܫܠܡܢ̈ܐ، ܘ that's it، ܕܒܩ ܠܗܘܢ ܒܝܗ، ܒܣ ܠܝܬ ܠܗ أساس. So ܠܐ ܐܬܝ ܐܢܝ ܕܝܢܐ ܒܟܬܒܐ ܐܕܝܘܡ ܝܘܡܐ مقالات ܕܝܢܐ ܡܨܠܘܝܐ الانترنت، ܕܫܩܠܝ ܘܐܢܝ ܕܝܢܐ ܪܒܐ ܡܢ ܒܢܝ̈ ܐܘܡܬܢ، ܫܩܠܝ ܡܢܕܝܢ̈ܐ ܕܝܢܐ ܡܘܫܠܡܢ̈ܐ ܐܡܪܐ ܘܡܦܠܚܝ ܠܗܘܢ ܕܪܩܘܒܠܢ. Please. ܣܒܒ ܐܢܝ ܡܢܕܝܢ̈ܐ ܐܚܢܢ ܟܠܗ ܓܘܘܒܘܚ. ܘܡܨܚ ܕܪܫܚ ܒܝܗ ܡܐܟܐ ܠܩܘܕܡܐ. ܘܟܠܗ ܦܝܫܐ ܝܢܐ ܕܘܫܕܫܐ ܘܡܘܕܪܐ ܓܘܘܒ ܩܐܠܗܘܢ. ܐܚܢܢ ܗܡܙܡܚ، ܗܡܢܚ ܒܡܪܢ ܡܢܕܝ ܕܩܡ ܐܡܪ ܠܗ ܩܐܠܢ. So ܠܐ ܐܬܝܬܘܢ ܒܬܪ ܕܐܝܐ ܟܠܗ ܐܡܪܝܬܘܢ ܐܚܬܘܢ ܫܘܚܠܦܝܬܘܢ ܟܬܒܐ ܘܥܒܝܕܝܬܘܢ ܡܢܕܝܢ̈ܐ. ܐܚܘܢܘ̈ܬܝ، مخطوطات ܕܟܬܒܐ ܩܕܝܫܐ، ܐܢܝ ܕܦܝܫܐ ܝܠܗ ܟܬܝܒܐ، ܠܐ ܝܠܗ ܚܕ ܘܬܪܝ ܕܡܨܝܬܘܢ ܫܚܠܦܝܬܘܢ ܠܗ، ܦܐܫ ܫܘܚܠܦܐ. ܚܙܝܡܘܢ. ܒܐܡܪܐ ܝܢܐ scholars، ܐܝܬ ܙܘܕܐ ܡܢ 10 مخطوطات ܩܐ Vulgata، ܐܝ ܕܝܠܗ الترجمة اللاتينية. ܐܢ 10000 مخطوطات ܐܝܬ. ܘ1000 مخطوطات ܩܐ ܬܪܓܡܬܐ ܥܬܝܩܬܐ. ܘ5300 مخطوطة، manuscript يونانية ܩܐ ܚܕܬܐ. ܘܐܝܬ 24000 مخطوطات ܘܦܣܘܩܐ ܕܝܗ ܩܐ ܚܕܬܐ. ܐܢܝ ܦܝܫܐ ܝܢܐ ܫܩܝܠܐ ܡܢ ܡܫܝܚܝ̈ܐ ܩܕܡܝ̈ܐ، ܕܪ̈ܐ ܩܕܡܝ̈ܐ. So ܒܬܪ ܕܐܝܐ ܟܠܗ ܒܬ ܐܬܝܬܘܢ ܐܡܪܝܬܘܢ ܟܬܒܘܟܘܢ ܫܘܚܠܦܐ ܝܠܗ. ܚܕ مخطوطة ܒܬ ܗܘܝܐ ܫܘܚܠܦܬܐ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. So ܒܥܝܬܘܢ، ܐܢܝ ܕܝܢܐ ܒܩܘܪܐ ܐܢܝ questions ܘܒܥܝ ܥܠܕܝ ܩܐ ܓܢܗ، ܚܘܫ ܥܠܕܝ ܩܐ ܓܢܗ. ܘܬܘܪܓܡܐ ܘمخطوطات، ܐܢ ܒܘܫ ܥܬܝܩܐ، ܗܝ مخطوطة John Ryland، ܕܝܠܗ ܕܫܢܬܐ ܕ103 ܒܬܪ ܡܫܝܚܐ، ܐܝ ܕܝܠܗ ܓܘ Library of Manchester ܓܘ Great Britain. ܐܝܐ ܚܕܐ ܐܝ ܦܝܫܬܐ ܝܠܗ ܡܘܫܟܚܬܐ ܐܘܦ ܙܐ ܓܘ ܡܨܪܝܢ. مخطوطة Chester Beatty، ܐܝ ܕܫܢܬܐ ܕ200 ܠܡܫܝܚܐ، ܐܝ ܕܝܠܗ ܓܘ Beatty، Dublin، ܐܝ ܕܝܠܗ ܓܘ Michigan University، ܗܠ ܕܐܝܬ ܡܢܗ ܐܣܚܬܐ. ܐܝܬܠܢ مخطوطة ܕܒܕܡܪ، ܐܝ ܕܝܠܗ ܟܬܝܒܬܐ ܒܫܢܬܐ ܕ150 ܠ200 ܠܡܫܝܚܐ، ܐܝ ܕܝܠܗ ܓܘ ܒܕܡܪ، ܐܝ ܕܓܘܗ ܥܬܝܩܬܐ ܘܚܕܬܐ. ܐܝܬܠܢ ܕܝܛܣܪܘܢ ܕܬܬܝܢܣ، ܡܠܦܢܐ ܒܠܫܢܐ ܐܪܡܝܐ، ܐܝ ܕܫܢܬܐ ܕ160 ܠܒܬܪ ܡܫܝܚܐ. ܐܘܦ ܙܐ ܒܟܬܒܐ ܝܠܗ ܒܣܘ ܝܘܣܝܦܘܣ ܕܩܝܣܪܝܐ ܡܕܟܘܪܐ ܝܠܗ. ܐܝܬܠܢ، ܘܐܝ ܩܪܚ ܠܗ ܐܝ مخطوطة الآرامية. ܐܢܝ ܕܝܗܘܐ ܒܬ ܐܪܒܥܐ ܐܘܢܓܠܣ̈ܐ، ܫܒܘܩ ܡܢ ܥܬܝܩܬܐ ܘܚܕܬܐ ܗܠܐ ܐܝܬ مخطوطات. ܐܝܬܠܢ النسخة الفاتيكانية، Codex Vaticanus، ܐܝ ܕܝܠܗ 325 ܒܬܪ ܡܫܝܚܐ، ܕܡܫܟܚܝܬܘܢ ܓܘ Vatican Library، ܕܟܠܗ ܟܬܒܐ ܩܕܝܫܐ ܓܘܗ. ܐܝܬܠܢ Codex، ܝܩܪܚ ܠܗ النسخة السينائية ܕܣܝܢܝ، ܐܝ ܕܝܠܗ ܓܘ Great Britain's. ܐܝܬܠܢ the Codex of Alexandrios، ܐܝ ܕܝܠܗ ܓܘ Great Britain ܐܘܦ ܐܝܢ، ܐܝ ܕܝܗܘܐ ܦܝܫܬܐ ܟܬܝܒܬܐ ܒܠܫܢܐ ܝܘܢܝܐ. ܐܝܬܠܢ النسخة الأفرامية، ܐܝ ܕܝܠܗ Codex Ephraemi، ܕܝܠܗ ܓܘ Library of Paris. ܘܐܚܪܢܐ ܐܣܚܝܬ̈ܐ ܕܠܐ ܐܬܝ ܠܡܢܝܢܐ ܘܠܐ ܠܚܫܒܘܢܐ، ܒܬܪ ܕܐܝܐ ܟܠܗ ܒܬ ܐܬܝ ܐܡܪܝ ܠܢ ܟܬܒܐ ܩܕܝܫܐ ܫܘܚܠܦܐ ܝܬܘܢ، ܛܘܠܐ ܝܬܘܢ ܒܝܗ. ܐܚܢܢ ܠܐ ܫܘܚܠܦܐ ܝܠܗ، ܐܝܢܐ ܒܣ ܒܥܝܬܘܢ ܡܘܪܝܬܘܢ ܫܟܘܬܐ. ܘܐܚܢܢ ܡܢܚ ܝܠܗ ܟܠ ܟܬܒܐ ܡܪܝܐ ܐܠܗܐ ܝܠܗ ܢܛܝܪܐ ܟܬܒܐ ܕܝܗ، ܐܢܐ 1600 ܫܢ̈ܐ ܫܩܠ ܠܗ ܕܦܐܫ ܟܬܝܒܐ ܗܘ ܟܬܒܐ، ܘܝܠܗ the number one selling book ܗܠ ܐܕܝܐ ܓܘ ܥܠܡܐ. ܗܘ ܟܬܒܐ ܕܝܠܗ ܒܘܫ ܦܝܫܐ ܙܘܒܢܐ ܘܦܘܠܝܐ ܚܘܪܝܐ ܝܠܗ ܟܬܒܐ ܩܕܝܫܐ. So ܠܐ ܐܬܝܬܘܢ ܐܡܪܝܬܘܢ ܠܝ ܚܪܬܐ ܐܚܢܘܟܘܢ ܫܘܚܠܦܐ ܝܬܘܢ ܟܬܒܐ. ܗܡܙܡܚ ܒܣ ܗܕܝܐ، ܩܐ ܕܐܢܝ ܕܝܐܡܪܝ ܥܬܝܩܬܐ ܩܡܘ ܝܠܗ ܡܪܢ ܘܝܐܡܪܝ ܐܚܢܢ ܗܡܢܚ ܒܚܕܬܐ. Okay، ܪܒܐ ܨܦܝܝ، ܐܚܢܘܟܘܢ ܗܡܢܝܬܘܢ ܒܚܕܬܐ، ܚܙܚ ܡܪܢ ܝܫܘܥ ܡܫܝܚܐ ܗܘ ܕܝܠܗ ܡܪܢ ܘܐܠܗܢ ܡܘ ܝܠܗ ܒܐܡܪܐ ܥܠ ܥܬܝܩܬܐ. ܘܗܠ ܡܪܢ ܒܐܡܪܐ ܝܠܗ، ܠܐ، ܐܚܪܢܐ ܥܬܝܩܬܐ ܝܗܘܕܝ̈ܐ ܝܢܐ ܟܬܝܒܐ، ܘܐܚܢܢ ܠܐ ܗܡܢܚ ܒܝܗ. ܠܐ، ܡܪܢ ܠܐ ܝܠܗ ܗܘܡܙܡܐ ܗܝܟ ܡܢܕܝ ܒܘܬ ܕܐܗܐ. ܣܒܒ ܥܬܝܩܬܐ ܗܪ ܡܠܬܐ ܕܡܪܢ ܒܓܢܗ ܝܠܗ. ܗܡܙܡܬܐ ܕܐܠܗܐ ܒܓܢܗ ܝܠܗ. ܘܚܕ ܐܠܗܐ ܝܠܗ ܝܗܒܐ، ܠܐ ܝܠܗ ܬܪܝ ܐܠܗ̈ܐ. ܐܡܝܪܗ ܡܪܢ ܩܐ ܙܕܘܩܝ̈ܐ، ܩܐ ܣܦܪ̈ܐ ܘܦܪ̈ܝܫܐ، ܘܩܐ ܕܐܢܝ ܕܠܐ ܗܡܢܝ ܒܡܫܝܚܐ، ܘܩܐ ܟܠܢ، ܠܐ ܚܫܒܝܬܘܢ ܐܬܐ ܠܝ ܕܒܛܠܢ ܠܢܡܘܣܐ ܘܠܢܒܝ̈ܐ. ܠܐ ܐܬܐ ܠܝ ܕܒܛܠܢ، ܐܠܐ ܕܡܟܡܠܢ. ܐܝܐ ܝܠܗ ܩܐ ܕܐܢܝ ܕܝܐܡܪܝ ܥܬܝܩܬܐ. ܡܪܢ ܠܐܟܐ ܗܡܙܘܡܐ ܝܠܗ ܒܣ ܕܥܬܝܩܬܐ. ܠܐ ܐܬܐ ܠܝ ܕܒܛܠܢܗ. ܠܐ ܐܬܐ ܠܝ ܕܐܡܪܢ ܠܐ، ܠܐ ܝܠܗ ܫܪܪܐ. ܐܠܐ ܐܬܐ ܠܝ ܕܡܟܡܠܢܗ. ܩܡܘ؟ ܣܒܒ ܒܝ ܝܠܗ ܟܐ ܡܟܡܠܐ. ܩܡܘ ܝܐ ܡܪܢ؟ ܣܒܒ ܐܝܢ ܐܠܝ ܝܠܗ ܝܗܒܐ ܠܗ ܣܗܕܘܬܐ ܥܬܝܩܬܐ. ܣܒܒ ܐܢܐ ܟܬܝܒܐ ܘܡܕܘܥܐ ܝܘܢ ܩܐ ܒܪܢܫܐ ܕܐܢܐ ܒܬ ܐܬܢ ܒܫܩܠܢ ܦܓܪܐ ܐܢܫܝܐ ܡܢ ܒܬܘܠܬܐ ܘܩܕܝܫܬܐ ܕܠܐ ܓܘܪܐ، ܒܚܝܠܐ ܕܪܘܚܐ ܕܩܘܕܫܐ، ܕܐܬܢ ܐܢܐ ܐܠܗܐ ܕܠܒܫܢ ܒܪܢܫܘܬܐ، ܠܒܫܢ ܠܒܪܢܫܐ ܘܛܫܢ ܠܗ ܐܠܗܘܬܝ ܓܘ ܕܐܗܐ ܒܪܢܫܐ ܕܡܨܢ ܗܡܙܡܢ ܡܢܘܟܘܢ ܘܐܬܘܢ ܐܟܠܢ ܥܡܘܟܘܢ ܘܡܠܦܢܘܟܘܢ ܝܗܒܢܘܟܘܢ ܚܝ̈ܐ. ܐܝܐ ܚܕ. ܡܪܢ ܡܘܢܟܣ ܠܗ ܩܐ ܙܕܘܩܝ̈ܐ، ܐܝܓܗ ܕܐܡܝܪܗ، ܐܢܝ ܕܠܐ ܗܡܢܝ ܒܩܝܡܬܐ ܘܪ̈ܘܚܬܐ، ܡܘ ܐܡܝܪܗ؟ ܐܡܝܪܗ ܩܐܠܗܘܢ: ܒܚܠܛܐ ܝܬܘܢ، ܣܒܒ ܠܐ ܝܬܘܢ ܒܝܕܥܝܐ ܠܐ ܠܟܬܒ̈ܐ ܘܠܐ ܠܚܝܠܐ ܕܐܠܗܐ. ܠܐ ܝܕܥ ܠܘܟܘܢ ܠܐ ܠܟܬܒ̈ܐ، ܝܥܢܝ ܣܦܪ̈ܐ ܩܕܝܫ̈ܐ، ܘܠܐ ܠܚܝܠܐ ܕܐܠܗܐ ܕܝܠܗ ܓܘ ܕܗܘ ܟܬܒ̈ܐ. ܘܐܝܐ ܠܐܟܐ ܗܠܐ ܚܕܬܐ ܠܐ ܝܗܘܐ ܟܬܝܒܬܐ. ܗܠܐ ܟܠܗ ܗܡܙܘܡܐ ܝܠܗ ܒܣ ܥܬܝܩܬܐ. ܣܒܒ ܐܡܝܪܗ ܩܐܠܗܘܢ: ܐܚܢܘܟܘܢ ܕܠܐ ܝܬܘܢ ܗܡܘܢܐ ܒܩܝܡܬܐ ܘܡܠܐܟ̈ܐ، ܡܪܢ ܫܩܝܠ ܠܗ ܓܪܓܐ ܡܢ ܟܬܒܐ، ܡܢ ܥܬܝܩܬܐ، ܘܐܡܝܪܗ: ܐܠܗܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ، ܐܠܗܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ ܝܠܗ ܐܠܗܐ ܕܚܝ̈ܐ، ܠܐ ܝܠܗ ܐܠܗܐ ܕܡܝ̈ܬܐ. ܠܕܐܢܝ ܕܝܗܘܝ ܗܡܙܘܡܐ ܠܐܒܪܗܡ ܘܐܝܣܚܩ ܘܝܥܩܘܒ ܒܟܦܪܐ ܒܫܡܗ 24 ساعة ܓܘ مقالات ܕܝܗ ܘܓܘ articles ܕܝܗ على الإنترنت. ܐܒܪܗܡ ܘܐܝܣܚܩ ܘܝܥܩܘܒ ܠܐ ܝܗܘܘ ܝܗܘܕܝ̈ܐ. ܝܗܘܘ ساميين، ܫܡܝ̈ܐ ܝܗܘܘ، ܦܠܝܛ ܠܗ ܡܢ ܐܘܪ ܕܟܠܕܝ̈ܐ. ܡܢ ܙܪܥܐ ܕܫܡ ܝܗܘܐ، ܣܡ. ܣܡ ܒܪܘܢܐ ܕܢܘܚ. ܐܗܐ ܝܠܗ ܐܠܗܐ ܕܝܢ، ܐܠܗܐ ܕܚܝ̈ܐ. ܘܡܪܢ ܒܫܩܠܐ ܝܠܗ ܡܢ ܥܬܝܩܬܐ ܓܪܓܐ. ܐܢ ܐܝܘ ܥܬܝܩܬܐ ܠܐ ܝܗܘܐ ܫܪܝܪܬܐ، ܩܡܘ ܡܪܢ ܒܫܩܠ ܗܘܐ ܡܢ ܚܕ ܡܢܕܝ ܕܠܐ ܝܠܗ ܫܪܝܪܐ؟ ܣܒܒ ܗܘ ܓܢܗ ܫܪܪܐ ܝܠܗ ܘܗܡܙܡܢ ܕܝܗ ܝܠܗ ܓܘ ܥܬܝܩܬܐ. ܐܝܟ ܕܐܡܝܪܗ، ܐܚܪܢܐ ܐܕܝܐ ܒܬ ܥܒܪܚ ܓܘܗ. ܘܐܘܦ ܙܐ ܐܡܝܪܗ، ܒܐܡܪܐ ܝܘܢ ܩܐܠܘܟܘܢ، ܫܡܝܐ ܘܐܪܥܐ ܒܬ ܥܒܪܝ، ܐܝܢܐ ܚܕ ܝܘܕ ܝܢ ܚܕ ܛܦܐ ܡܢ ܕܐܗܐ ܢܡܘܣܐ ܗܠ ܓܕ ܟܠܗ ܗܘܐ. ܡܬܝ 5. ܢܡܘܣܐ ܘܝܘܕ ܝܠܗ number 10، ܝܥܢܝ ܦܘܩܕܢ̈ܐ. ܐܢܝ ܟܠܗ ܝܗܘܐ ܓܘ ܥܬܝܩܬܐ. ܕܐܬ ܐܡܪܬ ܠܝ ܐܢܐ ܝܗܘܕܝ̈ܐ ܝܢܐ ܟܬܝܒܐ ܥܬܝܩܬܐ، ܐܢܐ ܠܐ ܩܒܠܢܗ، ܐܢܐ ܒܣ ܩܒܠܢ ܚܕܬܐ. ܐܢܬ ܓܢܘܟ ܠܐ ܝܬ ܗܘܡܢܐ ܒܚܕܬܐ. ܐܝܟ ܕܐܡܝܪܗ ܡܪܢ ܩܐ ܝܗܘܕܝ̈ܐ، ܐܡܝܪܗ ܐܢ ܒܡܘܫܐ ܗܘܝܬܘܢ ܗܘܡܢܐ ܘܢܒܝ̈ܐ، ܒܝ ܒܬ ܗܡܢܝܬܘܢ ܗܘܐ. ܐܝܢܐ ܒܕܐܘܢ ܐܚܢܘܟܘܢ ܠܐ ܗܘܡܢܘܟܘܢ، ܕܐܟܝ ܒܥܝܬܘܢ ܗܡܢܝܬܘܢ ܒܝ؟ ܐܝ ܩܐ ܕܐܢܝ ܕܠܐ ܗܡܢܝ ܒܥܬܝܩܬܐ ܝܠܗ ܒܐܡܪܐ. ܐܚܘܢܘ̈ܬܝ، ܠܐ ܝܘܚ ܝܠ̈ܐ ܙܥܘܪ̈ܐ ܒܬܚܡܢܬܢ، ܦܬܚ ܠܗ ܡܘܚܢ ܘܗܡܙܡܚ ܐܝܟ ܐܢܫ̈ܐ ܦܪܡܝܢ̈ܐ. ܚܪܬܐ، ܡܪܢ ܐܝܓܗ ܕܦܠܫ ܠܗ ܥܡ ܣܛܢܐ، ܟܠ ܡܢܕܝ ܕܩܡ ܓܘܘܒ ܠܗ ܩܐ ܣܛܢܐ، ܩܡ ܓܘܘܒ ܠܗ ܡܢ ܟܬܒܐ ܕܥܬܝܩܬܐ، ܡܢ ܬܢܝܢ ܢܡܘܣܐ. ܩܡ ܓܘܘܒ ܠܗ ܩܕܡܝܬܐ ܥܠ ܓܘܪܒܐ ܕܠܚܡܐ ܘܟܦܢܐ، ܩܡ ܓܘܘܒ ܠܗ، ܐܡܝܪܗ، ܟܬܝܒܐ ܝܠܗ ܠܐ ܒܠܚܡܐ ܐܚܟܝ ܚܝܐ ܒܪܢܫܐ، ܐܠܐ ܒܟܠ ܗܡܙܡܢ ܕܦܠܛܐ ܡܢ ܦܘܡܐ ܕܐܠܗܐ. ܬܢܝܢ ܢܡܘܣܐ 8. ܚܪܬܐ ܐܝܓܗ ܕܗܘܡܙܡ ܠܗ ܒܣ ܛܠܒ ܠܗ ܣܛܢܐ ܕܪܦܝ ܠܗ ܡܪܢ ܓܢܗ ܡܢ ܥܠܠ ܡܢ ܗܝܟܠܐ، ܐܡܝܪܗ ܩܐܠܗ، ܟܬܝܒܐ ܝܠܗ ܕܠܐ ܓܪܒܬ ܠܡܪܝܐ ܐܠܗܘܟ. ܬܢܝܢ ܢܡܘܣܐ 6:16. ܐܝܐ ܡܢ ܥܬܝܩܬܐ ܝܠܗ ܟܠܗ. ܐܝܐ ܡܪܢ ܝܠܗ ܡܦܠܘܚܐ. ܕܐܬ ܐܡܪܬ ܠܝ ܐܢܬ ܠܐ ܗܡܢܬ ܒܥܬܝܩܬܐ؟ ܐܢ ܝܬ ܗܘܡܢܐ ܒܡܫܝܚܐ ܡܪܘܟ، ܒܗܡܢܬ ܒܡܫܝܚܐ ܒܡܘܕܝ ܕܝܠܗ ܒܐܡܪܐ، ܡܘ ܝܠܗ ܡܦܠܘܚܐ ܒܦܠܚܐ ܡܪܐ، ܣܒܒ ܡܪܐ ܨܦܝܝ ܝܠܗ ܪܓܐ ܗܘܐ ܐܝܟ ܡܪܗ ܘܬܠܡܝܕܐ ܐܝܟ ܪܒܝܗ. So ܓܪܓ ܕܡܬ ܠܡܪܘܟ ܘܚܙܝܬ ܗܘ ܒܡܘ ܝܗܘܐ ܗܡܘܢܐ ܘܡܘ ܝܗܘܐ ܡܦܠܘܚܐ، ܐܘܦ ܐܢܬ ܕܥܒܕܬ ܗܪ ܗܘ ܡܢܕܝ. ܚܪܬܐ ܐܝܓܗ ܕܐܬܐ ܠܗ ܩܕ ܡܘ ܐܡܝܪܗ ܩܐܠܗ ܣܛܢܐ؟ ܩܡ ܡܚܙܐ ܠܗ ܟܠܗ ܥܠܡܐ ܘܚܩܪܐ ܕܝܗ، ܐܡܝܪܗ ܦܘܠܘܣ ܚܘܬ ܐܠܝ ܘܐܢܐ ܒܬ ܝܗܒܢ ܩܐܠܘܟ ܐܢܐ ܟܠܗ. ܐܡܝܪܗ ܣܝ ܠܘܟ ܣܛܢܐ، ܣܒܒ ܟܬܝܒܐ ܝܠܗ ܩܐ ܡܪܝܐ ܐܠܗܘܟ ܣܓܕܬ ܘܐܠܗ ܒܢܘܫܗ ܦܠܚܬ. ܬܢܝܢ ܢܡܘܣܐ 6:13 ܘ10:20 ܡܕܟܘܪܐ ܝܠܗ ܗܘ ܓܪܓܐ ܓܘ ܬܢܝܢ ܢܡܘܣܐ، Deuteronomy. تثنية، سفر التثنية. ܕܐܬ ܐܡܪܬ ܠܝ ܐܢܐ ܥܬܝܩܬܐ، ܐܢܐ ܠܐ ܩܒܠܢܗ ܣܒܒ ܝܗܘܕܝ̈ܐ ܝܢܐ ܟܬܝܒܐ؟ ܡܪܢ ܡܦܠܚ ܡܢܕܝ ܕܝܠܗ ܒܪܢܫܐ ܟܬܝܒܐ؟ ܫܩܠ ܣܗܕܘܬܐ ܕܒܪܢܫܐ؟ ܡܪܢ ܐܡܝܪܗ ܠܐ، ܐܢܐ ܠܐ ܝܘܢ ܐܬܝܐ ܕܩܒܠܢ ܣܗܕܘܬܐ ܡܢ ܒܪܢܫܐ. ܟܠ ܢܒܝܘ̈ܬܐ ܕܟܬܒ ܠܗܘܢ ܓܘ ܥܬܝܩܬܐ ܡܘܙܒܛ ܠܗܘܢ ܥܠ ܡܫܝܚܐ. ܐܝ ܕܝܗܘܐ ܓܘܢܓܪܐ ܕܡܪܢ، ܗܘܝܬܐ ܕܡܪܢ ܡܢ ܒܬܘܠܬܐ ܘܩܕܝܫܬܐ ܕܝܠܗ ܗܡܙܘܡܐ ܒܣܗ ܐܫܥܝܐ، ܨܠܘܬܐ ܕܡܪܢ، ܡܚܝܬܐ ܕܒܙܡܪܐ ܓܘ ܕܥܬܐ ܕܡܪܢ، ܩܒܠܬܐ ܕܪܘܩܐ ܘܡܚܝܬܐ ܥܠ ܦܬ، ܟܠܗ ܟܬܝܒܬܐ ܓܘ ܐܫܥܝܐ ܘܕܘܝܕ ܘܢܒܝ̈ܐ ܐܚܪ̈ܢܐ، ܘܡܪܢ ܒܫܩܠ ܦܓܪܐ ܘܒܩܝܡ ܝܘܡܐ ܕܬܠܬܐ، ܘܪܘܚܐ ܕܩܘܕܫܐ ܦܝܫܐ ܬܘܦܚܬܐ ܥܠ ܟܠ ܒܢܘܢ̈ܐ ܕܗܡܢܝ ܒܝܗ. ܐܢܐ ܟܠܗ ܡܢ ܥܬܝܩܬܐ ܝܢܐ، ܐܚܢܢ ܡܢ ܥܬܝܩܬܐ ܦܘܪܡܝܐ ܠܢ. ܕܠܐ ܥܬܝܩܬܐ ܠܐ ܡܨܚ ܝܕܥܚ ܠܗ ܚܕܬܐ، ܐܚܘܢܘ̈ܬܝ. ܐܝܟ ܕܐܡܝܪܗ ܐܘܓܘܣܛܝܢ، ܚܕܬܐ ܦܝܫܬܐ ܝܠܗ ܛܫܝܬܐ ܓܘ ܥܬܝܩܬܐ ܘܦܝܫܠܗ ܓܠܝܬܐ ܥܬܝܩܬܐ ܓܘ ܚܕܬܐ. ܝܥܢܝ ܓܘ ܓܠܝܢܐ ܗܘܐ ܠܗ ܓܘ ܚܕܬܐ، ܡܢܕܝ ܕܡܪܢ ܬܘܡܡ ܠܗ ܦܘܪܡܝ ܠܢ ܩܡܘ ܝܗܘܐ ܟܬܝܒܐ. ܐܝܟ ܕܝܠܗ ܚܙܝܐ ܝܬܘܢ ܡܬܝ، ܡܪܩܘܣ، ܠܘܩܐ، ܐܢܐ ܐܝܓܗ ܕܝܢܐ ܟܠ ܡܢܕܝ ܕܝܠܗ ܥܒܕܐ ܡܪܢ ܒܐܡܪܐ ܐܝܟ ܕܝܗܘܐ ܦܝܫܐ ܟܬܝܒܐ ܐܠܗ. ܝܢ ܦܝܫܐ ܝܠܗ ܟܬܝܒܐ ܕܦܐܫ ܗܘܐ ܣܘܦܝܐ ܠܐܝܕܬ̈ܐ ܘܦܐܫ ܗܘܐ ܩܛܝܠܐ ܘܝܘܡܐ ܕܬܠܬܐ ܒܬ ܩܐܡ ܗܘܐ. ܡܪܢ ܒܫܩܠܐ ܝܠܗ ܓܪܓܐ ܡܢ ܥܬܝܩܬܐ ܘܓܘܘܒܐ ܝܠܗ ܩܐ ܕܐܢܝ ܝܗܘܕܝ̈ܐ ܕܠܐ ܗܘܡܢ ܠܗܘܢ. ܐܝܓܗ ܕܡܪܢ ܕܪܫ ܠܗ ܡܢ ܣܦܪ̈ܐ ܘܦܪ̈ܝܫܐ، ܐܡܪܐ ܩܡܘ ܠܐ ܝܬܘܢ ܟܬܝܒܐ، ܡܘ ܝܠܗ ܟܬܝܒܐ ܓܘ ܟܬܒܐ؟ ܟܐܦܐ ܕܠܐ ܒܥܝܐ ܠܗܘܢ ܒܢܝ̈ܐ، ܐܝܢ ܗܘܐ ܠܗ ܪܫ ܕܩܪܢܝܬܐ. الحجر الذي رفضه البناؤون هو صار رأس الزاوية. ܡܬܝ 21. ܘܐܝܐ ܡܕܟܘܪܐ ܝܠܗ ܡܢ ܓܘ ܐܫܥܝܐ 28. ܐܡܝܪܗ ܡܪܢ ܐܢܐ ܠܐ ܒܥܝܢ ܕܒܚ̈ܐ، ܐܠܐ ܪ̈ܚܡܐ ܝܘܢ ܒܛܠܒܐ. ܐܝܐ ܒܫܩܠܐ ܝܠܗ ܡܢ ܗܘܫܥ 6:6. ܚܪܬܐ ܡܪܢ ܐܝܓܗ ܕܡܘܢܟܣ ܠܗ ܩܐ ܣܦܪ̈ܐ ܘܦܪ̈ܝܫܐ ܘܙܕܘܩܝ̈ܐ، ܐܡܝܪܗ ܩܐܠܗܘܢ ܡܫܦܪ̈ܢܐ، ܐܡܝܪܗ ܨܦܝܝ ܢܘܒܝ ܠܗ ܐܠܘܟܘܢ ܐܫܥܝܐ ܢܒܝܐ، ܐܡܝܪܗ ܐܗܐ ܛܝܦܐ ܩܪܒܢ ܐܠܝ ܒܣܦܘ̈ܬܐ ܐܝܢܐ ܠܒܘ̈ܬܐ ܪܒܐ ܪܚܩܐ ܝܢܐ ܡܢܝ. ܡܬܝ 15 ܘܐܫܥܝܐ 28، 29. ܘܚܪܬܐ ܐܡܝܪܗ ܩܐ ܬܠܡܝ̈ܕܐ، ܗܐ ܐܢܐ ܒܐܡܪܐ ܝܘܢ ܩܐܠܘܟܘܢ، ܗܕܪܬܐ ܝܠܗ ܕܬܡܡ ܟܠ ܡܢܕܝ ܦܝܫܐ ܝܠܗ ܟܬܝܒܐ ܓܘ ܟܬܒܐ، ܦܝܫܢ ܡܢܝܐ ܥܡ ܐܢܫ̈ܐ ܟܦܘܪ̈ܐ. أحصي مع أثمة. ܐܫܥܝܐ 53. ܘܐܝܓܗ ܕܡܪܢ ܗܘܡܙܡ ܠܗ ܒܣ ܐܬܝܬܐ ܕܝܗ ܬܪܝܢܝܬܐ ܐܡܝܪܗ، ܘܒܬ ܚܙܐ ܠܒܪܘܢܐ ܕܐܢܫܐ ܒܐܬܝܐ ܓܘ ܥܢܢܐ ܒܚܝܠܐ ܘܚܩܪܐ ܓܘܪܐ. ܡܪܩܘܣ 13، ܘܐܝܐ ܒܫܩܠܐ ܝܠܗ ܡܢ ܕܢܝܐܝܠ 7. ܘܥܠ ܨܠܝܒܐ ܡܪܢ ܐܡܝܪܗ، ܐܠܗܝ ܐܠܗܝ ܠܡܢܐ ܫܒܩܬܢ؟ إلهي إلهي لماذا تركتني؟ ܐܝܬ ܝܠܗ ܡܙܡܘܪܐ ܕ22. ܡܪܢ ܡܘܕܟܪܗ ܥܠ ܓܘܪܐ، ܠܒܪܝܬܐ ܕܐܕܡ ܘܚܘܐ ܘܠܓܘܪܐ، ܐܝܬ ܝܠܗ ܡܕܟܘܪܐ ܓܘ ܒܪܝܬܐ 4، ܒܬ ܫܒܩ ܐܘܪܙܐ ܠܒܒܗ ܘܠܝܡܗ ܘܒܬ ܬܒܥ ܠܒܟܬܗ. ܡܪܢ ܡܘܕܟܪܐ ܠܗ ܓܘ ܡܬܝ 19. ܡܘܕܟܪܗ ܡܪܢ ܕܡܐ ܕܗܒܝܠ ܗܘ ܕܝܠܗ ܕܐܬܐ ܥܠ ܕܐܗܐ ܛܝܦܐ. ܡܘܕܟܪܗ ܡܪܢ ܠܛܘܦܢܐ ܘܠܢܘܚ، ܐܝܬ ܝܠܗ ܒܐܬܝܐ ܓܘ ܒܪܝܬܐ. ܡܕܟܘܪܐ ܝܠܗ ܡܪܢ ܓܘ ܡܬܝ 24. ܡܕܟܘܪܐ ܝܠܗ ܡܪܢ ܠܩܝܬܐ ܕܣܕܘܡ ܘܥܡܘܪܐ ܘܠܘܛ ܘܒܟܬܐ ܕܝܗ ܐܝܬ ܓܘܫܩ ܠܗ ܠܒܬܪܐ ܓܘ 17 ܘܠܘܩܐ 17. ܒܫܩܠܐ ܝܠܗ ܡܪܢ ܡܢ ܕܐܢ ܓܘܪܒܐ ܕܥܒܪܗ ܓܘܗ ܒܪܢܫܐ ܩܕܡܝܐ. ܡܘܕܟܪܗ ܡܪܢ ܠܐܒܪܗܡ ܘܐܝܣܚܩ ܘܝܥܩܘܒ ܓܘ ܝܘܚܢܢ 8، ܐܝܬ ܦܝܫܐ ܝܢܐ ܡܘܕܟܪܐ ܓܘ ܒܪܝܬܐ. ܡܘܕܟܪܗ ܡܪܢ ܠܡܘܫܐ 4. ܡܘܕܟܪܗ ܡܪܢ ܐܢ 10 ܦܘܩܕܢ̈ܐ. ܡܘܕܟܪܗ ܡܪܢ ܥܠ ܕܘܝܕ ܗܘ ܕܥܒܪܗ ܓܘ ܡܕܒܚܐ ܘܫܩܠ ܠܗ ܠܚܡܐ ܕܦܬܘܪܐ ܗܘ ܕܠܐ ܝܗܘܐ ܚܫܝܚܐ ܠܗ ܩܐ ܟܗܢܐ ܕܐܟܠܝ ܗܘܘ. ܡܕܟܘܪܐ ܝܠܗ ܡܪܢ ܓܘ ܡܬܝ 12. ܐܝܐ ܟܠܗ ܓܘ ܥܬܝܩܬܐ ܝܠܗ. ܡܘܕܟܪܗ ܡܪܢ ܠܫܠܝܡܘܢ ܠܒܝܫܬܗ ܘܚܟܡܬܗ ܡܠܟܝܬܐ، ܐܝܬ ܓܘ ܡܬܝ 6. ܡܘܕܟܪܗ ܡܪܢ ܠܐܠܝܐ ܢܒܝܐ ܘܨܠܘܬܐ ܕܡܘܟܠܝ ܠܗ ܡܛܪܐ ܡܢ ܒܪܢܫܐ. ܡܘܕܟܪܗ ܡܪܢ ܐܠܝܫܥ ܢܒܝܐ ܘܥܓܒܘܬܐ ܕܢܥܡܢ ܐܪܡܝܐ، ܗܘ ܕܦܝܫܠܗ ܒܣܝܡܐ ܡܢ ܓܪܘܐ ܕܝܗ ܓܘ ܠܘܩܐ 4. ܐܝܬ ܝܠܗ ܐܝܐ ܩܨܬ ܕܢܥܡܢ ܐܪܡܝܐ ܒܐܬܝܐ ܝܠܗ ܓܘ ܡܠܟ̈ܐ 2، ܥܬܝܩܬܐ. ܡܘܕܟܪܗ ܡܪܢ ܠܝܘܢܢ ܢܒܝܐ ܘܦܝܫܬܗ ܓܘ ܡܝܐ ܕܢܘܢܐ ܬܠܬܐ ܝܘܡܢ̈ܐ، ܘܚܘܫܒܢܐ ܠܗ ܡܪܢ ܐܝܐ ܥܓܒܘܬܐ. ܡܘܕܟܪܗ ܠܐܢܫ̈ܐ ܕܢܝܢܘܐ ܐܢܝ ܕܬܘܒ ܠܗܘܢ ܒܬ ܩܝܡܝ ܝܘܡܐ ܐܚܪܝܐ ܘܒܬ ܕܝܢܝ ܠܛܝܦܐ ܐܢܝ ܕܠܐ ܗܘܡܢ ܠܗܘܢ. ܐܝܐ ܟܠܗ ܓܘ ܥܬܝܩܬܐ ܝܠܗ، ܡܢ ܥܬܝܩܬܐ ܝܠܗ ܒܫܩܠܐ ܡܪܢ. So ܒܬܪ ܕܐܝܐ ܟܠܗ ܒܬ ܐܬ ܐܡܪܬ ܠܝ، ܐܘ ܐܚܪܢܐ ܚܕܬܐ ܒܩܒܠܢܗ، ܐܝܢܐ ܥܬܝܩܬܐ ܠܐ ܩܒܠܢܗ ܣܒܒ ܒܪܢܫܐ ܝܠܗ ܟܬܝܒܐ. ܐܚܘܢܝ، ܠܐ ܦܝܫܚ ܥܠܕܝܢ̈ܐ، ܠܐ ܥܠܕܚ ܓܢܬܢ. ܒܣ ܩܪܝܡܘܢ ܟܬܒܐ ܩܕܝܫܐ ܘܝܠܘܦܘܢ، ܘܠܐ ܗܡܙܡܘܢ ܡܢܕܝ، ܟܠ ܡܢܕܝ ܕܐܬܐ ܥܠ ܦܘܡܘܟܘܢ، ܣܒܒ ܠܐ ܫܒܩܘܢ ܣܛܢܐ ܟܬܒ ܘܟܦܪ ܘܡܟܦܪ ܐܢܫ̈ܐ ܥܠ ܦܘܡܘܟܘܢ. ܣܒܒ ܐܢ ܗܘܐ ܠܘܟܘܢ ܥܠܬܐ ܕܬܘܪܩܠܐ ܝܢ ܝܘܠܦܢܐ ܒܝܫܐ ܕܝܠܗ ܦܠܛܐ، ܟܬܝܒ̈ܬܐ ܕܝܢܐ ܦܝܫܐ ܨܠܝܐ ܥܠ internet، ܐܝܬܠܘܟܘܢ ܕܝܘܢ ܪܒܐ ܓܘܪܬܐ. ܐܡܪܐ ܝܠܗ ܡܪܢ، ܘܝ ܠܕܗܘ ܒܪܢܫܐ ܕܗܘܐ ܥܠܬܐ ܩܐ ܚܕ ܡܢ ܕܐܢܝ ܙܥܘܪ̈ܐ، ܘܡܠܦ ܡܠܦܢܘܬܐ ܒܝܫܬܐ ܕܝܠܗ ܕܪܩܘܒܠ ܟܬܒܐ ܩܕܝܫܐ. ܡܪܐ ܒܘܫ ܨܦܝܝ ܝܠܗ ܩܐ ܕܗܘ ܒܪܢܫܐ ܠܐ ܗܘܐ ܗܘܝܐ. ܒܘܫ ܨܦܝܝ ܝܠܗ ܫܩܠܝ ܗܘܐ ܠܗ ܐܘܪܚܐ ܕܚܡܪܐ، ܐܣܝܪ ܗܘܐ ܠܗ ܒܩܕܠܗ ܘܪܦܝ ܗܘܐ ܠܗ ܓܘ ܝܡܐ. So ܗܘܝܡܘܢ ܗܫܝܪ ܡܢ ܕܐܢܝ ܦܘܠܚܢ̈ܐ، ܘܕܝܡܘܢ ܟܬܒܐ ܩܕܝܫܐ ܝܠܗ ܟܬܒܐ ܐܠܗܝܐ ܟܠܗ، ܥܬܝܩܬܐ ܘܚܕܬܐ. 73 ܣܦܪ̈ܐ ܓܘ ܚܕ ܟܬܒܐ ܩܕܝܫܐ. ܢܦܝܚܐ ܒܪܘܚܐ ܕܩܘܕܫܐ، ܡܪܝܐ ܐܠܗܐ ܟܬܒ ܠܗ ܘܦܠܚ ܠܗ ܥܠ ܦܘܠܚܢܐ ܕܐܢܝ ܐܢܫ̈ܐ، ܐܝܟ ܕܡܨܐ ܦܠܚ ܥܠ ܐܝܕܬܘܟ ܕܡܕܥܪܬ ܐܢܫ̈ܐ ܡܢ ܚܢܦܘܬܐ. ܠܐ ܐܢܬ ܦܪܣܬ ܚܢܦܘܬܐ. ܘܐܡܪܬ ܠܝ ܐܠܗܐ ܐܫܘܪ ܘܐܠܗܐ ܕܝܘܟ ܕܝܗܘܐ ܓܘ ܬܫܥܝܬܐ ܕܝܘܟ، أساطير ܕܝܘܟ، آلهات الأساطير، ܟܠܗ ܛܝܦܐ ܝܬܘܢ، ܒܣ ܒܬܪ ܕܐܬܐ ܠܗ ܡܫܝܚܐ ܬܠܝܚܐ ܠܗ ܐܢܝ ܪܥܝܢܐ ܘܐܢܝ ܨܢܡ̈ܐ ܕܒܪܢܫܐ ܕܝܗܘܐ ܒܣܓܕܐ ܠܗܘܢ ܘܥܠܕܝܬܐ ܕܣܛܢܐ، ܘܦܠܛ ܠܗ ܫܪܪܐ، ܘܫܪܪܐ ܒܬ ܦܐܫ ܗܠ ܐܒܕ. ܘܕܒܩ ܒܫܪܪܐ ܗܘ ܒܬ ܚܝܐ. ܒܣ ܥܠܕܘܢ ܓܢܬܘܟܘܢ ܒܡܢܕܝܢ̈ܐ، ܟܠ ܡܢܕܝ ܕܩܪܝܬܘܢ ܒܫܩܠܐ ܕܥܒܕܬ ܠܗ share ܘܐܬ ܠܐ ܝܕܥܬ ܕܘܙ ܝܠܗ ܝܢ ܕܘܓܠܐ. ܣܚܣܝ ܠܗ. ܒܐܡܪܐ ܣܚܣܝ ܡܢ ܟܠ ܡܢܕܝ ܘܕܘܩܘܢ ܒܕܗܘ ܡܢܕܝ ܕܝܠܗ ܛܒܐ. ܕܐܬܢ ܬܐ ܙܢܐ ܐܬܘܢ ܡܟܪܙܢ ܒܣ ܕpolytheism ܕܝܗܘܐ ܓܘ ܒܝܬ ܢܗܪܝܢ، ܐܠܗ̈ܐ ܕܣܓܕܝ ܗܘܘ ܠܗܘܢ ܐܬܘܪ̈ܝܐ ܘܒܒܠܝ̈ܐ ܘܟܢܥܢܝ̈ܐ. ܬܐ ܡܕܥܪܢ ܨܢܡ̈ܐ ܘܚܢܦܘܬܐ ܘܡܥܒܪܢ ܐܢܐ ܓܘ ܟܪܣܛܝܢܘܬܐ؟ ܠܐ ܘܐܠܦ ܠܐ. ܐܠܐ ܫܪܪܐ ܝܠܗ ܡܐܟ ܫܡܫܐ ܒܬ ܡܩܕܐ ܠܟܠ ܡܢܕܝ ܕܝܠܗ ܒܝܫܐ. ܘܟܠ ܡܢܕܝ ܕܠܐ ܝܠܗ ܡܢ ܐܠܗܐ ܒܬ ܦܐܫ ܥܩܝܪܐ. ܠܐ ܥܠܕܚ ܓܢܬܢ ܘܕܥܪܚ ܘܬܘܒܚ ܘܗܡܢܚ ܒܐܠܗܐ ܫܪܝܪܐ ܘܒܟܬܒܐ ܕܝܗ ܕܝܠܗ ܫܪܝܪܐ. ܕܠܝܬ ܠܢ ܗܝܟ ܫܟܘܬܐ ܐܘܦ ܓܘ ܚܕ ܚܒܪܐ ܡܢ ܟܬܒܐ ܩܕܝܫܐ. ܣܒܒ ܝܠܗ ܟܬܒܐ ܕܚܝ̈ܐ، ܩܐ ܕܐܢܝ ܕܡܚܒܝ ܚܝ̈ܐ. ܐܕܝܘܡ ܝܘܡܐ ܡܬܘܝܢ ܩܡܘܟܘܢ ܐܚܘܢܘ̈ܬܝ ܕܓܒܝܬܘܢ ܩܐ ܓܢܘܟܘܢ ܝܢ ܚܝ̈ܐ ܝܢ ܡܘܬܐ. ܓܒܘܢ ܚܝ̈ܐ ܩܕ ܚܝܝܬܘܢ. ܓܒܘܢ ܗܡܙܡܢ ܕܐܠܗܐ ܘܗܡܢܘܢ ܒܝܗ ܒܫܪܝܪܘܬܐ. ܘܦܬܘܚܘܢ ܠܒܘ̈ܬܘܟܘܢ ܕܡܪܢ ܡܨܐ ܫܚܠܦ ܠܗ ܚܝܘܬܘܟܘܢ ܘܕܥܪܝܬܘܢ ܡܢ ܕܐܝܐ ܬܚܡܢܬܐ ܒܝܫܬܐ. ܩܐ ܕܐܢܝ ܕܠܐ ܝܕܥܝ ܐܠܗܐ، ܩܐ ܕܐܢܝ ܒܢܘܢ̈ܐ ܗܠ ܐܕܝܐ ܠܐ ܝܢܐ ܡܘܥܡܕܐ، ܒܣܦܪܐ ܝܢܐ ܐܫܘܪ ܘܐܢܠܝܠ ܘܥܫܬܪ ܐܬܝ ܡܥܡܕܝ ܠܗܘܢ ܩܐܠܗ. ܒܣ ܥܠܕܝܬܐ ܕܣܛܢܐ ܕܝܠܗ ܛܘܠܐ ܒܡܘܚܘܟܘܢ. ܒܣ ܡܢ ܝܠ̈ܐ ܙܥܘܪ̈ܐ ܒܝܘܠܦܢܐ. ܗܡܢܘܢ ܒܐܠܗܐ ܩܕ ܡܨܝܬܘܢ ܘܩܕ ܦܪܩܝܬܘܢ، ܩܕ ܚܝܝܬܘܢ، ܩܕ ܦܠܚܝܬܘܢ ܟܠ ܦܘܠܚܢܐ ܛܒܐ ܕܝܠܗ ܐܝܟ ܪܙܝܘܬܐ ܕܐܠܗܐ. ܕܡܝܬܝܬܘܢ ܚܩܪܐ ܩܐ ܫܡܗ، ܩܕ ܝܘܡܐ ܕܡܢܝܚܝܬܘܢ ܐܡܪܬ ܐܠܗܐ ܡܢܚ ܠܗ ܕܡܓܕ ܐܗܐ ܐܢܫܐ ܝܗܘܐ ܛܒܐ ܘܫܒܩ ܠܗ ܚܕ ܡܪܓܢܝܬܐ ܛܒܬܐ ܩܐ ܚܩܪܐ ܕܐܠܗܐ، ܘܒܬ ܫܒܚܝ ܠܐܠܗܐ ܡܢ ܣܒܒ ܫܘܢܝ ܠܘܟܘܢ ܕܝܬܘܢ ܗܘܐ ܐܢܫ̈ܐ ܙܕܝܩ̈ܐ. ܠܐ ܐܢܫ̈ܐ ܪܩܕܝܬܘܢ ܘܙܡܪܝܬܘܢ ܒܫܡܐ ܕܐܠܗܐ ܘܨܢܡ̈ܐ ܕܥܠܡܐ ܕܝܢܐ ܦܝܫܐ ܥܒܝܕܐ ܒܝܕ ܥܠܡܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ. ܨܠܘܢ ܒܘܬ ܚܛܪܝ ܐܢܐ ܕܝܪܝܐ، ܐܘܓܝܢ ܡܕܢܚܝܐ، ܐܘ ܕܐܝܬ ܠܗ ܒܘܩܪܐ ܟܬܒ ܠܝ ܐܠܬܚ، ܐܗܐ CD ܒܨܠܐ ܚܘܪܝ ܐܠܬܚ ܝܠܗ، ܡܨܬ ܠܗ link ܕܝܗ ܐܝܟ ܕܒܥܝܬ ܠܗ، zip file ܝܠܗ، ܡܨܠܝ ܠܗ، ܦܪܘܣ ܠܗ، ܦܪܘܣܘܢ ܐܢܐ video ܘܦܠܛܘܢ ܐܢܫ̈ܐ ܡܢ ܚܫܟܐ ܕܡܠܦܢܘܬܐ ܕܣܛܢܐ ܠܝܕܥܬܐ ܕܐܠܗܐ ܫܪܝܪܬܐ ܒܝܫܘܥ ܡܫܝܚܐ ܕܗܘܐ ܠܗ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܢܛܪ ܠܘܟܘܢ. ܨܠܘܢ ܒܘܬ ܚܛܪܝ ܐܚܘܢܘ̈ܬܝ. ܐܡܝܢ.